ຕອນເທດນີ້ງ່ວງເດ້ ບາດນີ້ ຖ້າເບິ່ງເດີ ຕອນນີ້ວ່າເທດກຳລັງດ່າຢູ່ ງ່ວງໆ. ຫຼິ້ນຈັ່ງຊັ້ນກໍຫຼິ້ນ ມັນຈັ່ງບໍ່ງ່ວງ. ແຕ່ພວກເຮົາເກີດມາຫາອີ່ຫຍັງກັນແນ່ເນາະ? ຕະກີ້ບໍ່ທັນຮູ້ດອກ ວ່າແຕ່ລະຄົນຫາເຫັນຫຼືຍັງ ຄວາມສຸກ ຄວາມສົມຫວັງ ເຫັນຫຼືຍັງ ໄດ້ຫຼືຍັງ ພໍຫຼືຍັງ? ໝາຍເຖິງວ່າພວກເຮົາດີ້ນລົນ ກໍດີ້ນລົນຫາຄວາມສຸກ ຄວາມສົມຫວັງ ຕາມທີ່ຕົວເອງປາດຖະໜານັ້ນແຫຼະ ຈຶ່ງຫາບໍ່ມີເມືອງພໍເປັນ. ຈຶ່ງບອກວ່າ ບອກໃຫ້ທຸກໆຄົນນະ ກັບມາຫາຜູ້ຢູ່ເບື້ອງຫຼັງໃນສິ່ງທີ່ເຮົາຫາ. ຜູ້ໃດເປັນຜູ້ຢູ່ເບື້ອງຫຼັງ? ຜູ້ໃດເປັນຜູ້ສະໜັບສະໜູນໃຫ້ເຮົາຫາ? ສິ່ງທີ່ເຮົາຫາຢູ່ ເຫັນຫຼືຍັງ? ພໍຫຼືຍັງ? ໄດ້ຫຼືຍັງ? ຫັ້ນແຫຼະ ຫັນເຂົ້າໄປເບິ່ງລາກລຶກຂອງມັນ ສິ່ງທີ່ເຮັດໃຫ້ເຮົາຫາ ເຮັດໃຫ້ເຮົາທຸກນັ້ນນະ ຄວາມຢາກ ລາກລຶກຂອງມັນ ຢາກໄດ້ນັ້ນເປັນນີ້ ຢາກໄດ້ກັບຢາກເປັນນັ້ນແຫຼະ ສະຫຼຸບຄຳລົງສັ້ນໆ ມາຫາຢູ່ຈັ່ງຊັ້ນ. ບາງຄົນກໍຫາໄປຫາມາກໍເປັນໜີ້ ບາງຄົນກໍຫາໄປຫາມາກໍມີຢູ່ ແຕ່ວ່າພໍບໍ່ເປັນ. ບາງຄົນກໍບໍ່ທັນໄດ້ໄດ້ຕາມທີ່ສົມຫວັງ ຕາຍກ່ອນ ປ່ວຍກ່ອນ ແລ້ວກໍບາງຄົນກໍພິການ ເບິດໂອກາດກໍມີ ຫຼາຍຢ່າງເນາະ. ນັ້ນແຫຼະ ຈຶ່ງບອກວ່າຄວາມແນ່ນອນໃນໂລກນີ້ ມັນຫາຄວາມຈີລັງຢັ້ງຢືນບໍ່ໄດ້ດອກ. ຄວາມແນ່ນອນທີ່ສຸດໃນໂລກນີ້ກໍຄືຄວາມໄມ່ແນ່ນອນນັ້ນເອງ. ຈັ່ງຊັ້ນ ພວກເຮົາເກີດມາພົບມາພໍ້ແລ້ວ ມາເຫັນແລ້ວພຸດທະສາສະໜາ ແຕ່ວ່າເຮົານັ້ນບໍ່ນຳເຂົ້າມາປະດັບໃຈຕົວເອງ ບໍ່ນຳເຂົ້າມາຄິດ ບໍ່ນຳມາພິຈາລະນາ. ຄຳສອນຂອງພະພຸດທະເຈົ້າມີຢູ່. ຖ້າເຮົານຳເຂົ້າມາປຽບມາທຽບ ຈາກການໄດ້ຍິນໄດ້ຟັງ ແລ້ວກໍເອົາຕົວເອງນັ້ນແຫຼະເຂົ້າໄປທຽບ ປັດຈັດຕັງ. ຄຳວ່າປັດຈັດຕັງ ມັນຊິດູເຂົ້າມາສະເພາະຕົວເອງເຮົາ ແລ້ວກໍໂອປະນະຍິໂກ ນ້ອມເຂົ້າມາເອົາປະສົບການຊີວິດຈິງ ໃນຄວາມເປັນຈິງຂອງເຈົ້າຂອງເອງ ມາຮູ້ໃນຕົນເອງ ເປັນທຸກ ໄດ້ພັດພາກຈາກບຸກຄົນທີ່ຮັກ ໄດ້ພັດພາກຈາກຖິ່ນເກີດກຳເນີດ ໄດ້ພັດພາກຈາກປູ່ຍ່າຕາຍາຍ ລຸງປ້າອາອາວ ພີ່ນ້ອງ ຫຼາຍຢ່າງທີ່ພັດພາກຈາກພໍ່ແມ່ໝົດນັ້ນແຫຼະ ເພາະວ່າໄປຫານັ້ນເອງ. ເລີຍຖາມວ່າເຫັນຫຼືຍັງ? ໄດ້ຫຼືຍັງ? ພໍຫຼືຍັງ? ນັ້ນແຫຼະ ຖ້າເຮົາຫາແຕ່ພາຍນອກ ແມ່ນໄດ້ແລ້ວກໍບໍ່ພໍ. ເປັນຈັ່ງຊັ້ນ ບາງຄົນກໍໄດ້ ບາງຄົນກໍບໍ່ໄດ້. ຄືບອກວ່າ ຫັນເຂົ້າມາເບິ່ງລາກລຶກຂອງສິ່ງທີ່ເຮັດໃຫ້ເຮົາຫາ ຄວາມຢາກໄດ້ ຄວາມຢາກເປັນນັ້ນແຫຼະ. ທີ່ຈິງແລ້ວຄົນໄທທັງເບິດນີ້ແຫຼະ ຖ້າຊິເວົ້າເລື່ອງປະເທດໄທ ເປັນຄົນທີ່ມີບຸນບາລະມີພໍສົມຄວນເບິດທຸກຄົນ ມີບຸນບາລະມີພໍສົມຄວນເບິດທຸກຄົນ ທີ່ຊິສາມາດໃນການຝຶກຫັດປະຕິບັດເອົາຕົນເອງອອກຈາກທຸກໄດ້. ຖ້າຊິເວົ້າເລື່ອງປະເທດໄທ ເຮົາຢູ່ໃນລະຫວ່າງທ່າມກາງພຸດທະສາສະໜາຄັກໆ ແຕ່ວ່າເຮົາບໍ່ເອົາພຸດທະສາສະໜາເຂົ້າມາພິຈາລະນາ ມາເດີນຕາມ. ຈັ່ງວ່າທຸກໆຄົນເດີ ສິ່ງທີ່ເຮົາຫາ ຄວາມລວຍ ຄວາມມີ ຄວາມເປັນຕ່າງໆນັ້ນນະ ເພາະວ່າເຮົາໄປທຽບກັບບຸກຄົນອື່ນ ເຮົາໄປທຽບກັບບຸກຄົນທີ່ເຂົາມີຢູ່ແລ້ວນະ. ການສຶກສາກໍຄືກັນ ເຮົາກໍໄປທຽບກັບບຸກຄົນທີ່ເຂົາມີເງິນ ຮຽນສູງ ປະລິນຍາຕີ ໂທ ເອກ ເຮົາໄປທຽບ ເຮົາກໍເລີຍດີ້ນລົນສະແຫວງຫາ ຢາກໃຫ້ໄດ້ ຢາກໃຫ້ເປັນແບບນັ້ນ ຈັ່ງຊັ້ນ. ນັ້ນແຫຼະ ຈັ່ງວ່າ ທີ່ຈິງແລ້ວນັ້ນນະ ທຸກຄົນເຮັດນາກິນເອົາເອງເປັນ ປູກສວນກິນເອົາເອງເປັນ ຫາປູຫາປາກິນເອົາເອງໄດ້. ເປັນຫຍັງຈັ່ງໄປປຽບທຽບກັບຜູ້ອື່ນ? ບຸກຄົນຜູ້ໃດກໍຊ່າງ ຖ້າເບິດໜີ້ເບິດສິນແລ້ວ ກັບບ້ານຊະ ກັບຖິ່ນຖານບ້ານເກີດ ມາດູແລປູ່ຍ່າຕາຍາຍພໍ່ແມ່ ມາເບິ່ງຄອບຄົວ ຢູ່ໃນຖິ່ນຖານບ້ານເກີດເຈົ້າຂອງຊະ ກັບເຂົ້າມາໃນບ້ານ ບໍ່ຕ້ອງໄປທຽບກັບໃຜດອກ ມັນຊິໄດ້ນັ້ນຫຼືບໍ່ມີນີ້ ເອົາຊີວິດກັບຄືນມານະ ບອກຕົງໆ ແຕ່ລະຄົນກໍຫາກິນແຄ່ຊາມຕາຍ ຫາກິນໄປພຽງແຄ່ລໍວັນຕາຍ ບໍ່ມີຜູ້ໃດໄດ້ອີ່ຫຍັງຈາກສິ່ງທີ່ຫາ ວັດຖຸສົມບັດທັງຫຼາຍທີ່ໄດ້ມາ ລ້ວນແລ້ວເຮົາຕ້ອງຕາຍຈາກມັນ ມັນກໍຢູ່ກັບໂລກຄືເກົ່ານີ້ແຫຼະ ຂອງພວກນັ້ນ ເງິນທອງກໍຢູ່ກັບໂລກຄືເກົ່າ ບ້ານ ລົດ ທີ່ດິນ ຊັບສິນຕ່າງໆ ມັນກໍເປັນຢູ່ກັບໂລກຄືເກົ່າ ມັນຢູ່ຂອງມັນຈັ່ງຊັ້ນຢູ່ແລ້ວ. ນັ້ນແຫຼະ ຈັ່ງວ່າຜູ້ຄົນນັ້ນນະ ກໍຫາກິນພຽງແຄ່ລໍວັນຕາຍ ຫາກິນສືບກັນໄປພຽງແຄ່ຕາຍ ລວຍ ຊັບສິນເງິນທອງຂອງພາຍນອກ ກໍເຈັບປ່ວຍເໝືອນກັນ ປວດຫົວ ຮ້ອນໜາວເໝືອນກັນ ປ່ວຍເໝືອນກັນ ຕາຍເໝືອນກັນ ຈົນກໍເຈັບປ່ວຍເໝືອນກັນ ຫິວຮ້ອນໜາວເໝືອນກັນນັ້ນແຫຼະ ເປັນຈັ່ງຊັ້ນ. ຄົນທີ່ມີທີ່ທຳມາຫາກິນຢູ່ແລ້ວ ຢ່າໄປຄິດວ່າເຈົ້າຂອງເປັນທຸກເດີ ມັນບໍ່ທຸກດອກ. ທຸກຈິງໆນະ ໃຈຂອງເຮົາໄປເປັນຜູ້ສ້າງຂຶ້ນມາວ່າ ເຮົາໄປທຽບກັບບຸກຄົນທີ່ມີລົດ ທຽບກັບບຸກຄົນທີ່ເຂົາວ່າໄດ້ຮຽນຈົບ ໄດ້ເປັນຄູ ໄດ້ເປັນເຈົ້າເປັນນາຍຫຍັງກໍວ່າໄປ ເຮົາໄປທຽບເຂົາເດ້ ເຮົາເລີຍດີ້ນລົນສະແຫວງຫາ ເຮົາເລີຍເປັນທຸກ ທຸກໃຈພີ້ເດ້. ທຸກທາງກາຍຈິງໆນັ້ນນະ ຖ້າເຮົາເຂົ້າໃຈປຽບທຽບວ່າ ກູກໍເຮັດນາກິນເອງເປັນ ກູກໍປູກຜັກປູກຫຍ້າໄດ້ ປູກກ້ວຍໄດ້ ຫາຢູ່ຫາກິນ ໃສ່ເບັດໃສ່ມອງ ກາງດາງ ຕຶກແຫເປັນ ນີ້ນະ ກັບມາດູແລປູ່ຍ່າຕາຍາຍບ້ານເມືອງເຈົ້າຂອງ ກັບມາຊະ ຢ່າໄປດີ້ນລົນອີ່ຫຍັງເກີນໄປເຖາະ. ດີ້ນໄປກໍດີ້ນມາ ດີ້ນມາກໍດີ້ນຕາຍນັ້ນແຫຼະ ບໍ່ແມ່ນດີ້ນໄປໃສດອກ. ຈັ່ງວ່າເຮົາຍັງມີໂອກາດ ຖ້າເຮົາກັບມາບ້ານລະ ເຮົາກໍມາພັດທະນາບ້ານຕົວເອງ. ພັດທະນານີ້ຄືພັດທະນາຄຸນນະທຳເດ້. ເພາະວ່າເຮົາໄດ້ຟັງທຳແລ້ວ ໄດ້ຟັງຄວາມຈິງທີ່ເວົ້າໃຫ້ຟັງຢູ່ດຽວນີ້ ກັບມາ ຍັງມີປູ່ຍ່າຕາຍາຍ ພໍ່ແມ່ ຫຼືລຸງປ້າອາອາວ ໃຫ້ໄດ້ຕອບບຸນແທນຄຸນເຂົາແດ່. ຢ່າງໜ້ອຍໆ ເຂົາກໍເຄີຍປ້ອນເຂົ້າເຮົາມັ້ງ ຫຼືວ່າໄລ່ໝາ ໝາຊິມາກັດໃຫ້ເຮົາມັ້ງ ຈັ່ງຊີ້ນະ. ເປັນບຸນຄຸນເບິດນັ້ນແຫຼະ. ກັບມາຢູ່ບ້ານເຈົ້າຂອງ ປູກຜັກປູກໝາກແຕງກິນເປັນຢູ່ນາ ໃຜກໍດີ ປູກກ້ວຍກິນເປັນຢູ່ດອກນະ. ແຕ່ວ່າຜູ້ໃດທີ່ວ່າເບິດໜີ້ເບິດສິນແລ້ວກໍຄືນມາບ້ານຊະ ຈະໄປດີ້ນລົນໄປແຂ່ງຂັນອີ່ຫຍັງ ນັ້ນແຫຼະ. ເພາະວ່າເຮົາບໍ່ເຫັນສາເຫດຂອງມັນ ສາເຫດຂອງມັນຄືເຮົານັ້ນຢາກໄດ້ກັບຢາກເປັນ ບໍ່ໄດ້ຍິນດີໃນຊັບສົມບັດທີ່ມີຢູ່ພໍຢູ່ ພໍພຽງໃນການລ້ຽງຕົວເອງຢູ່ແລ້ວເດ້. ບໍ່ໄດ້ມີຜູ້ໃດທຸກໄດ້ຈິງໆ ມັນນັ້ນນະ ມັນທຸກເພາະວ່າມັນໄປຫາດີ້ນລົນເກີນຈຳເປັນ ດີ້ນລົນເກີນຈຳເປັນ. ເສດຖີກໍກິນເຂົ້າພໍອີ່ມນັ້ນແຫຼະ ຄົນທຸກຍາກກໍກິນແຄ່ອີ່ມຄືກັນ ກິນໄປປ່ວຍໄປຄືກັນນັ້ນແຫຼະ ຕາຍຄືກັນ ນີ້ແໝ. ແຕ່ວ່າສິ່ງທີ່ບໍ່ຄືກັນ ຄືການສະຫຼະອອກນະ ສິ່ງທີ່ບໍ່ເໝືອນກັນ ຄຸນຄ່າຂອງມະນຸດທັງຫຼາຍກໍຢູ່ທີ່ການເສຍສະຫຼະ ບໍ່ໄດ້ຢູ່ທີ່ວ່າຮຽນສູງ ບໍ່ໄດ້ຢູ່ທີ່ວ່າເປັນເສດຖີ ມີຕຳແໜ່ງ ມີຍົດຖາບັນດາສັກດອກນະ. ຕຳແໜ່ງກໍຕາຍ ເສດຖີກໍຕາຍນະ. ແລ້ວວ່າກັບຄືນມາຢູ່ບ້ານ ມາຝຶກຫັດດັດຕົນເອງ ເມື່ອໄດ້ຍິນໄດ້ຟັງທຳແລ້ວປຽບທຽບ ບໍ່ຕ້ອງໄປທຽບກັບໃຜບາດນີ້. ແຈ່ວອີ່ປູກິນມັນກໍອີ່ມຄືກັນນັ້ນແຫຼະ ກັບພວກເຂົາກິນຫູສະຫຼາມ ບໍ່ກິນເກີນນັ້ນດອກ ກິນແຄ່ອີ່ມນັ້ນແຫຼະ. ປົ່ນກົບກິນກໍອີ່ມຄືກັນນັ້ນແຫຼະ ເກັບຜັກກະຖິນ ເກັບຜັກບຸ້ງ ເກັບນັ້ນເກັບນີ້ມາເປັນກັບກິນ ມີຄວາມສຸກມາກກວ່າກັນອີກ. ພວກນັ້ນທັງກິນທັງຟ້າວທັງທຳງານເລີຍ ທຳມະດາເລີຍ ມັນແລ່ນ ມັນແຂ່ງຂັນ ແຂ່ງໄດ້ ແຂ່ງດີ ແຂ່ງມີ ແຂ່ງເປັນ ແຕ່ເຮົາບໍ່ຕ້ອງໄປແຂ່ງກັບສິ່ງເຫຼົ່ານັ້ນດອກ. ເພາະວ່າ ຖ້າເຮົາຮູ້ຈັກຄຳວ່າພໍພຽງ ຫຼື ມັດຊິມາ ນາກູກໍມີ ໄຮ່ກູກໍມີ ສວນກູກໍມີ ຫ້ວຍໜອງຄອງບຶງກໍມີ ຫາຢູ່ຫາກິນໄດ້ນີ້ຫວ່າ ກັບມາ ມາເບິ່ງ ນັ້ນແຫຼະ ວ່າໃຫ້ທຸກຄົນກັບມາດູແລພໍ່ແມ່ປູ່ຍ່າຕາຍາຍ. ບໍ່ລວຍກໍບໍ່ເປັນຫຍັງເດ້ ຜູ້ເປັນພໍ່ແມ່ປູ່ຍ່າຕາຍາຍດີກໍດີ. ວ່າຕັ້ງແຕ່ເຫັນໜ້າລູກຢູ່ໃກ້ໆ ເຫັນໜ້າຫຼານຢູ່ໃກ້ໆ ຈັ່ງຊັ້ນເດ້ ເຂົາກໍອຸ່ນໃຈແລ້ວລະ. ມີຫຍັງກໍຊ່າງ ຕັ້ງແຕ່ກີ້ຄົນສະໄໝໂບລານ ກໍບໍ່ໂບລານຄັກດອກ ເຮົາກໍຢູ່ໃນ ຖືວ່າໃນໂບລານຄືກັນ ໄດ້ຄືກັນ. ຄົນແຕ່ກີ້ຮັກກັນແພງກັນເດ້. ເບິດບ້ານນັ້ນ ຖ້າຜູ້ໃດຜູ້ໜຶ່ງບໍ່ກ່ຽວເຂົ້າແລ້ວ ບໍ່ດຳນາແລ້ວ ບໍ່ໄດ້ຢູ່ໄດ້ເຊົາເບິດບ້ານເດ້. ເພາະວ່າຫຍັງ? ມີຄຸນນະທຳ. ແຕ່ໃນພີ່ນ້ອງເຮົາ ຍາດພໍ່ຍາດແມ່ນີ້ສາກ່ອນ ຕະກູນທັງພໍ່ຕະກູນທັງແມ່ ຖ້າເຂົາດຳນາບໍ່ທັນແລ້ວ ຜູ້ຫຼັກຜູ້ໃຫຍ່ ຜູ້ເປັນປູ່ເປັນຍ່າຕາຍາຍນີ້ ກິນແຕ່ມຶງບະ ເມື່ອຍແຕ່ມຶງບະ ນີ້ມັນຄິດໄດ້ປັບໂລດເດ້. ເມື່ອຍແຕ່ມຶງບະ ກິນແຕ່ມຶງບະ ໄປແຕ່ແມ່ພຸ້ນ ມຶງບໍ່ເຫັນບໍ່ ນ້າມຶງ ອາມຶງ ອາວມຶງ ລຸງປ້າອາອາວມຶງ ພໍ່ໃຫຍ່ມຶງ ພຸ້ນ ເຂົາດຳນາຫັ້ນແລ້ວເດ້ ດຳຊ່ອຍກັນ ບໍ່ໄດ້ຝືນເດ້ ກໍໄປຄືເກົ່າ. ນັ້ນ ຈັ່ງຊັ້ນ ກ່ຽວເຂົ້າບໍ່ທັນແລ້ວກໍຄືກັນ ເອົາຈົນຂຶ້ນເລົ້າແລ້ວເບິດ ລວມເລີຍເບິດທົ່ງເບິດບ້ານນັ້ນແຫຼະ. ນັ້ນແຫຼະ ເພາະວ່າທຸກຄົນ ແຕ່ຄົນຕະກີ້ມີຄຸນນະທຳ ມີຄວາມເຫັນອົກເຫັນໃຈ ມີການຊ່ວຍເຫຼືອເອື້ອເຟື້ອເຊິ່ງກັນແລະກັນຢູ່ ບໍ່ໄດ້ແຂ່ງກັນ. ຊຸມື້ນີ້ມັນແຂ່ງກັນແລ້ວ ເພາະວ່າເຮົາໄປເລັງໃສ່ຜູ້ມີກວ່າ ແລະ ຫຼາຍໆຢ່າງໃນການສຶກສາ ທີ່ເຂົາດຶງຄົນຂຶ້ນມາໃຫ້ເປັນຄົນທຶບປັນຍາ ບໍ່ແມ່ນມີປັນຍາເດີ ແຂ່ງຂັນສູ້ກັນຂ້າກັນ ທຶບປັນຍາ ບໍ່ມີຄຸນນະທຳອີ່ຫຍັງແລ້ວ. ຊຸມື້ນີ້ເຂົາສອນໃຫ້ແຂ່ງຂັນກັນ ສອນໃຫ້ເອົາປຽບກັນ ສອນໃຫ້ເອົາຊະນະກັນເດ້ ບໍ່ໄດ້ສອນໃຫ້ເພິ່ງພາອາໄສເຊິ່ງກັນແລະກັນ. ຫຼັກທຳມີຢູ່ແລ້ວ ແຕ່ວ່າບໍ່ນຳໄປປະຕິບັດຕາມ. ຄົນຕະກີ້ບໍ່ເປັນຈັ່ງຊັ້ນ ຄົນຈົບຈາກໂຮງຮຽນວັດ ຈົບນັກທຳຕີກໍເປັນຄູໄດ້ແລ້ວ ຄູອີ່ຫຼີຊ້ຳເດ້ ຄູໂລກຄູທຳພ້ອມເດ້ ບໍ່ແມ່ນຄູຊຸມື້ນີ້ເດ້. ຄູຊຸມື້ນີ້ຈັກແມ່ນໂຄດແມ່ງອີ່ຫຍັງເດ້ ບໍ່ທຳມະດາເດ້. ສັ່ງແລ້ວບໍ່ແມ່ນລູກກູ ໄປເລີຍແຫຼະ. ນັ້ນແຫຼະ ມັນຊິເປັນໄປຈັ່ງຊັ້ນ. ຈັ່ງວ່າກັບຄືນມາພັດທະນາຈິດໃຈໃນໝູ່ບ້ານເຈົ້າຂອງ ກໍອາໄສວັດນັ້ນແຫຼະເປັນທີ່ເພິ່ງ ເປັນທີ່ປະຊຸມ ເປັນທີ່ສ້າງຄວາມສະໝັກສະໝານສາມັກຄີເຊິ່ງກັນແລະກັນ ອາໄສວັດ. ແຕ່ກີ້ເຮົາກໍຍັງທັນຢູ່ເດ້. ອັນຮຽນທຳກໍຮຽນຢູ່ໃນວັດນັ້ນແຫຼະ ແຕ່ວ່າຮຽນໂຮງຮຽນ ໄດ້ໄປຮຽນໂຮງຮຽນຕ່າງຫາກແລ້ວລະ ແຍກອອກຈາກວັດແລ້ວ ຈັ່ງຊັ້ນ. ຜູ້ບໍ່ໄດ້ຮຽນຈົບໜັງສື ກໍຄືລ້ຽງລູກໃຫຍ່ຢູ່ເນາະ ກໍຄືຫາຢູ່ຫາກິນເປັນໄປຢູ່ ກໍຄືຊ່ອຍເຫຼືອເພິ່ງພາເຊິ່ງກັນແລະກັນຢູ່. ບໍ່ວ່າພວກຟັງໃນກຸງເທບນັ້ນນະ ຢູ່ໝ່ອງໃດກໍຊ່າງ ທີ່ມັນບໍ່ແມ່ນຖິ່ນຖານບ້ານເກີດແຜ່ນດິນເຈົ້າຂອງເອງ ກໍບໍ່ມີໜີ້ບໍ່ມີສິນ ກັບມາໃຊ້ຊີວິດແບບນີ້ ບໍ່ຕ້ອງໄປຫວາດລະແວງວ່າໃຜຊິລັກຂອງ ບໍ່ຕ້ອງໄປລະວັງ ເພາະຜູ້ນັ້ນຜູ້ນີ້ຊິປຸ້ນຊິຈີ້ຊິຂ້າເດ້. ມາຢູ່ບ້ານ ອິດສະຫຼະກວ່າກັນເຍອະ. ວ່າແຕ່ລະຄົນຖ້າບໍ່ມີໜີ້ມີສິນແລ້ວ ກັບມາບ້ານ ກັບມາບ້ານ ມາເບິ່ງໃຈຕົວເອງຢູ່ບ້ານຊະ ເພາະວ່າເຮົາມີເຄື່ອງເບິ່ງໃຈແລ້ວ ເຄື່ອງດູໃຈ ກໍຄືທຳມະນີ້ແຫຼະ ເອົາໄປດູໃຈຕົວເອງ ຫັນເຂົ້າມາເບິ່ງເຈົ້າຂອງເອງ. ສາສະໜາບໍ່ໄດ້ເສື່ອມດອກ ພຸດທະສາສະໜາກໍບໍ່ໄດ້ເສື່ອມ ແຕ່ວ່າຄົນບໍ່ນຳພາ. ໂລກຍຸກໃໝ່ດຽວນີ້ ທີ່ຈິງມັນແມ່ນຍຸກໃໝ່ ມັນຍຸກເກົ່າເດ້ ຢາກເວົ້າ ເກົ່າລົງໄປໃນສະໄໝທີ່ບໍ່ທັນໄດ້ມີສາສະໜາ ຄົນແກ່ງແຍ່ງແຂ່ງຊິງ ແຂ່ງຂັນກັນເອົາຊະນະກັນເດ້ ຈັ່ງຊັ້ນ ແກ່ງຂ້າກັນ ແລ້ວກັບຄືນມາຂ້າກັນອີກ ເຫັນບໍ່? ຍຸກທີ່ໂລກຈະເລີນອັນສູງສຸດແລ້ວ ຄືຍຸກທີ່ມີພະພຸດທະເຈົ້າ ພະພຸດທະເຈົ້າຕັດສະຮູ້ນັ້ນແຫຼະ ສູງສຸດແຫ່ງຍອດມັນເລີຍ. ແລ້ວກໍເກີດມີສາວົກຜູ້ປະຕິບັດຕາມ ກະທຳຕາມທຳມະທີ່ເພິ່ນສະແດງອອກມາ ເພິ່ນເອົາຄວາມຈິງອອກມາເວົ້າ ອອກມາສະແດງ ຊຶ່ງເປັນກົດທຳມະຊາດ ຫຼັກທຳມະຊາດທຳມະດາທີ່ມັນມີຢູ່ແລ້ວ ແຕ່ວ່າຄົນບໍ່ຄົ້ນພໍ້. ພະພຸດທະເຈົ້າເປັນຜູ້ຄົ້ນພົບ ນຳມາເວົ້າ ແລະ ຄົນຈັ່ງເພິ່ງພາອາໄສກັນ. ຫຼັກໃນການນຳຄວາມຈິງອອກໄປເຜີຍແຜ່ ໄປ ຄືທຳມະ ເຜີຍແຜ່ທຳມະ ເມດຕາ ກະລຸນາ ມຸທິຕາ ແລະ ອຸເບກຂາ. ແຕ່ກີ້ຄົນຍັງມີເມດຕາ ກະລຸນາ ມຸທິຕາ ອຸເບກຂາ ຊຸມື້ນີ້ບໍ່ມີ. ອອກມາຈາກທ້ອງພໍ່ແມ່ດຽວກັນນັ້ນແຫຼະ ຂ້າກັນ ແຍ່ງທີ່ດິນທີ່ດອນກັນ. ທີແລກໆນັ້ນກະຮັກກັນຢູ່ ຕອນບໍ່ທັນມີຜົວມີເມຍ ລູກພໍ່ແມ່ດຽວກັນ. ພໍແຕ່ມີຜົວມີເມຍແລ້ວເປັນອີກແບບໜຶ່ງເດ້ ບໍ່ຄືຄົນຕະກີ້ເດ້. ຄົນຕະກີ້ກໍຍັງຮັກກັນຄືເກົ່າເດ້. ໃກ້ຊິເບິດແລ້ວລະ ໃກ້ຊິເບິດແລ້ວ ໜ້ອຍລົງ ໜ້ອຍລົງແລ້ວ. ກໍເຫຼືອລຸ້ນ 60 ນີ້ລະ ອັນທີ່ວ່າຍັງຊ່ອຍກັນດຳນາ ຍັງຊ່ອຍກັນເຮັດນັ້ນເຮັດນີ້ ຊ່ອຍກັນຈົນແລ້ວ ຍັງມີຢູ່ ປະໆປາຍໆຢູ່. ໃກ້ຊິເບິດແລ້ວລະ ລຸ້ນຍາຍຈ່ອຍນີ້ແຫຼະ. ຖ້າລຸ້ນຍາຍຈ່ອຍຕາຍແລ້ວກໍໂຕໃຜໂຕມັນລະບາດນີ້. ເພາະວ່າຢ່າງໂຮງຮຽນເຂົາກໍໄປສອນອີກແບບໜຶ່ງ ພໍ່ແມ່ກໍສອນອີກແບບໜຶ່ງ ສອນທາງດີນີ້ແຫຼະນະ. ເຖິງວ່າທຸກຄົນຖ້າເບິດໜີ້ເບິດສິນແລ້ວ ຫາໄປຫາມາມັນຕິດໜີ້ກໍມີ ຫາໄປຫາມາມັນປ່ວຍກໍມີ ຫາໄປຫາມາມັນຕາຍກໍມີ. ແຕ່ມາຢູ່ໃນບ້ານກໍຍັງໄຄແດ່ ພໍໄດ້ຢຽວຢາໃຈຕົນເອງ ໄດ້ນ້ອມນຳຫຼັກທຳເຂົ້າມາຝຶກຫັດຕົວເອງ. ຈັ່ງວ່າບໍ່ຕ້ອງໄປເງິດໄປງໍ້ໃຜດອກ ໃນເມື່ອຕົວເອງກໍມີໄຮ່ມີນາຢູ່ ເຮັດນາກິນເອງກໍໄດ້ ປູກຜັກກິນເອງກໍໄດ້ ລ້ຽງໄກ່ລ້ຽງເປັດກິນເອງກໍໄດ້ ຫາປູຫາປາກິນເອງກໍໄດ້. ຈະໄປທຽບກັບເຂົາເຮັດຫຍັງນະ? ຈະໄປແຂ່ງຂັນດີ້ນລົນກັບໃຜ? ກໍຊິສູ້ໃຈຕົວເອງນີ້ ແຂ່ງຂັນໃຈຕົວເອງນີ້ໂລດ. ຈັ່ງຊັ້ນ ມັນພໍມີທຶນກັບມາບ້ານແລ້ວ ໃຜກໍເລີຍ ແຕ່ລະຄົນມີລົດທຸກຄົນນັ້ນແຫຼະ ກັບມາບ້ານ ມີເຄື່ອງອຳນວຍຄວາມສະດວກພໍແຮງແລ້ວລະ. ນັ້ນແຫຼະ ເຂົາເຮັດປຸຍມາຂາຍເນາະ ເພາະວ່າງົວຄວາຍມັນເບິດ. ຢາກວ່າ ແຕ່ກີ້ຍັງມີງົວມີຄວາຍ ເອົາຝຸ່ນຂີ້ປຸຍ ຝຸ່ນຄອກ ປຸຍຄອກເຮົານີ້ແຫຼະ ໃສ່ ໄຮ່ນາກໍງາມນານ ບໍ່ຄືປຸຍຊຸມື້ນີ້ ຄາວດຽວເສື່ອມ ຄາວດຽວເສື່ອມ ໃສ່ແລ້ວໃສ່ອີກ ຈັ່ງຊັ້ນແຫຼ້ວ ປຸຍຄອກບໍ່ໄດ້ເສື່ອມເດ້. ນັ້ນແຫຼະ ຖ້າເຮົາກັບບ້ານເຮົາກໍຄືກັນ ເຮົາມາຢູ່ໃນບ້ານ ຢູ່ໃນຄອກ ຢູ່ໃນຖິ່ນ ຢູ່ໃນຖານເຈົ້າຂອງເອງ ມັນກໍຄ່ອຍໆຈະເລີນທາງຈິດໃຈດອກ. ພີ່ນ້ອງກໍຮັກກັນ ເຫັນໃຈກັນ ທຸກຄົນເກີດມາແຄ່ຫາກິນສ່ຳຕາຍ. ເຈົ້າຟ້າມະຫາກະສັດກໍຕາຍ ມະຫາເສດຖີກໍຕາຍ ຄົນທຸກ ຄົນບໍ່ມີຫຍັງກໍຕາຍເນາະ. ຈັ່ງຊີ້ແຫຼະ ໃຫ້ເຫັນ ສິ່ງທີ່ມີຄ່າທີ່ສຸດນັ້ນນະ ກໍຄືທຳມະ. ສິ່ງທີ່ຄວນເດີນຕາມທີ່ສຸດຄືພຸດທະສາສະໜາ. ເດີນຕາມທຳ ຫົນທາງມີແລ້ວ ເພິ່ນບອກໄວ້ແລ້ວ. ນັ້ນແຫຼະ ແຕ່ເຮົາບໍ່ສຶກສາທຳມະທີ່ເພິ່ນສະແດງໄວ້ ຍາມໃດພວກເຮົາຊິພົ້ນເນາະ? ບໍ່ໄດ້ພົ້ນເດ້. ນັ້ນແຫຼະ ບໍ່ໄດ້ພົ້ນງ່າຍໆເດີ. ທັງຫຼາຍທຸກຄົນນະ ຂຶ້ນມາຢູ່ບ້ານຢູ່ເຮືອນ ມາເບິ່ງປູ່ຍ່າຕາຍາຍຊະ. ເພິ່ນກໍບໍ່ຢາກໄດ້ລວຍຫຍັງດອກ ແຕ່ກໍລູກຫຼານຢູ່ໃກ້ ຈັ່ງຊີ້ ຕັ້ງແຕ່ກີ້ປາຕົວດຽວປົ່ນກິນຢູ່ເບິດປີເດ້ເນາະ. ພໍເຂົ້າໃຈບໍ່ບຸ ເດັກນ້ອຍຊຸມື້ນີ້ ຮູ້ຈັກບໍ່ບຸແລ້ວ ປາຕົວດຽວກິນເບິດປີ ກິນເບິດບ້ານພ້ອມ ມັນທຳມະດາບໍ່? ໄດ້ປາມາປົ່ນ ແບ່ງເຮືອນນັ້ນ ແບ່ງເຮືອນນີ້ ມີຫຍັງມາກໍປັນເຮືອນນັ້ນ ປັນເຮືອນນີ້ຕົວະ ກິນຢູ່ເບິດປີໂລດ ກິນຈັ່ງໃດກໍບໍ່ເບິດບາດນີ້ນະ. ໂອ້ຍ ດຽວນີ້ບໍ່ແລ້ວ ຕັ້ງແຕ່ພໍ່ແມ່ກູກໍລັກກະລີ້ໄປກິນກັບເມຍກູເນາະ ຂະໜາດນັ້ນແລ້ວເດ້. ວ່າພໍ່ແມ່ກໍບໍ່ດີ ພໍ່ແມ່ແລ້ວ ດຽວນີ້ມີແຕ່ສອນແກ່ງແຍ່ງແກ່ງຊິງກັນແລ້ວນະ. ແຕ່ກີ້ພໍ່ແມ່ເຮົາບໍ່ເປັນຈັ່ງຊັ້ນ. ນັ້ນແຫຼະ ແລ້ວເຮັດໄຮ່ເຮັດນາຈັ່ງຊີ້ ແລ້ວເບິດທັງຕະກູນພໍ່ ແລ້ວເບິດທັງຕະກູນແມ່ເດ້ ຈັ່ງແລ້ວ. ບໍ່ຊັ້ນບໍ່ແລ້ວ ບໍ່ວ່າແຕ່ຕະກູນເດີ ລາມອອກໄປທັງບ້ານ. ລົງແຂກກ່ຽວເຂົ້າ ລົງແຂກຕີເຂົ້າ ຂົນເຂົ້າເນາະ. ດຽວນີ້ບໍ່ມີ ພີ່ນ້ອງກັນກໍຈ້າງກັນຢູ່ຫັ້ນແຫຼະ. ດີບໍ່ດີພໍ່ແມ່ຈ້າງລູກ ທຳມະດາບໍ່? ໂອ້ຍ ຈະວ່າຊິຟ້າວໄປຫາຕາຍທາງໃດ? ກໍແມ່ນຕົວະ ຟ້າວໄປຕາຍຄືເກົ່າເລີຍ ທາງໃດກໍດີເນາະ ຕາສິນ ຟ້າວໄປຕາຍເບິດນັ້ນແຫຼະ. ກໍຊິຮູ້ຈັກບໍ່ບຸແລ້ວຕະກີ້. ປາຕົວດຽວກິນເບິດບ້ານ ແຖມຊ້ຳຕ້ອງກິນເບິດປີອີກ ບໍ່ແມ່ນທຳມະດາເດ້. ເຮັດຈັ່ງໃດຊິໄດ້ກິນນານ? ປົ່ນປັນເຮືອນນັ້ນເຮືອນນີ້. ຄືເຮົາຊິ ອ້ອມເນ້ນໃສ່ຜັກໄຊນີ້ແຫຼະ ກິນຢູ່ເບິດປີຄືກັນ. ເຮົາອ້ອມແລ້ວ ແລ້ວເຮົາກໍໄປປັນວັດນັ້ນວັດນີ້ ປັນກັນກິນ. ກູຊິຂົ້ວກິນຢູ່ນີ້ ມຶງຊິມາເຫງົານອນຢູ່ນີ້ບໍ? ຫາວິທີແກ້ຕົວເອງ ແກ້ມັນໄດ້. ວິຊາໃຜວິຊາມັນ ຫາວິທີແກ້. ປະເພດທີ່ມັນເຫງົານອນໂລດເດ້ ມັນຍັງມີກຳອັນໜຶ່ງ ຮູ້ຈັກບໍ່ລະ? ແຕ່ວ່າມັນຕ້ອງສູ້ຕົວມັນເອງ ຫາວິທີແກ້ໃນຕົວເອງນັ້ນແຫຼະ. ພວກຄົນຟັງທຳສີ່ປະເພດ ຮູ້ຈັກບໍ່ລະ? ພໍຕາເທດຂຶ້ນປັບ ຕອນແລກບໍ່ເປັນຫຍັງເດ້. ປະເພດທີໜຶ່ງ ຂີດດິນ ຂີດ ບໍ່ໄດ້ຟັງຫູ ບໍ່ໄດ້ຟັງ ຈິດຈິນຕະນາການໃນຂີດດິນ ຂີດໄປຂີດມາ ຈັ່ງຊັ້ນ ບໍ່ຟັງເດ້. ນັ້ນແຫຼະ ຈະຖາມຫຍັງຫາ ພວກປັນຍາດຸດດັງ ມາລົວ ພວກນີ້ຈັກບໍ່ ຈຳຫຍັງບໍ່ໄດ້ ເພາະມັນບໍ່ໄດ້ສົນໃຈຊິຟັງ ຂີດດິນຢູ່ຫັ້ນແຫຼະ. ປະເພດສອງນີ້ເດ້ ງວກງາກ ງວກງາກ ເຫັນບໍ່? ພວກເຄີຍເກີດເປັນງູເຫຼືອມ ພວກນອນກິນ ຂີ້ຄ້ານຫຼາຍ ຈັ່ງຊັ້ນ. ວ່າຕອນບໍ່ທັນເທດບໍ່ເປັນຫຍັງ ຕອນເທດປັບນີ້ເອົາລະບາດນີ້. ຄວາມງ່ວງເຫງົາເຮົານອນເຂົ້າຄອບງຳທັນທີໂລດ ນີ້ ເປັນຊັ້ນ. ນັ້ນລະມັນຍັງມີ ນັ້ນລະ ສັດໂລກໄປຕາມກຳ ເຮັດອັນໃດໄວ້ ມັນກໍມາຄອບງຳແຫຼະ. ແຕ່ວ່າຖ້າມັນສູ້ ມັນຝືນ ມັນຝຶກຕົວເອງ ກໍແກ້ໄດ້ຄືເກົ່າ. ນັ້ນແຫຼະ ຄົນປະເພດໜຶ່ງຕັ້ງໃຈຟັງ ຕັ້ງໃຈຟັງ ຈຳໄດ້ເບິດ. ຄົນອີກປະເພດໜຶ່ງຈຳໄດ້ກະທ່ອນກະແທ່ນ ເປັນລັກສະນະນັ້ນ. ມັນຍັງມີເປັນຕາມກຳນັ້ນແຫຼະ ສີ່ປະເພດ ພວກຟັງທຳກໍດີ. ຫຼາຍໆຢ່າງ ດຽວນຳມາທຽບໃຫ້ພວກເຮົາຟັງ. ຄືພວກໄປທຳມາຫາກິນ ພວກໄປເມືອງນອກເມືອງແນກ ບາງພວກກໍຕາຍຢູ່ເມືອງນອກ ໜີ້ສິນກໍບໍ່ເບິດຊ້ຳເນາະ. ບາງຄົນກໍພິການມາ ບາງຄົນກໍເສຍຜົວເສຍເມຍ ສາລະພັດ. ຄວາມຢາກ ຄວາມຢາກຕົວດຽວນັ້ນແຫຼະດັນໄປ. ຢາກເປັນເໝືອນເຂົາ ຢາກມີບ້ານໃຫຍ່ເໝືອນເຂົາ ຢາກເປັນເສດຖີມີລົດເໝືອນເຂົາ ຢາກມີເຄື່ອງອຳນວຍຄວາມສະດວກເໝືອນເຂົາ. ຖ້າເຮົາເຂົ້າໃຈທຳມະແລ້ວ ໂດຍບໍ່ຕ້ອງໄປສົນໃຜແລ້ວນະ ຫາກິນສະເພາະຕົວເອງ ກິນແຄ່ອີ່ມນີ້ ແຄ່ນີ້ມັນກໍຢູ່ໄດ້ແລ້ວ. ນີ້ ນາ ທີ່ດິນ ໄຮ່ ສວນ ມັນພໍມີຢູ່ທຳມາຫາກິນແລ້ວ ເອົາມັນໄປລົງທຶນ ຂາດທຶນຊ້ຳກໍມີເນາະ ເປັນໜີ້ເປັນສິນຊ້ຳກໍມີ ບໍ່ມີຮອດນາກໍມີ. ໄປກັບມາແລ້ວ ທີ່ດິນກໍບໍ່ມີຢູ່ກໍມີ ຈັ່ງຊັ້ນແຫຼະ ຫຼາຍຢ່າງເດ້. ແຕ່ທຸກຄົນຕອນນີ້ຍັງມີພື້ນດິນ ມີໄຮ່ມີນາພໍທຳກິນ ກໍກັບມາຢູ່ບ້ານຊະ. ມາຮື້ຟື້ນອັນເກົ່າ ບຳລຸງວັດວາສາສະໜາເກີດຂຶ້ນຕະ ບຳລຸງວັດວາສາສະໜາເກີດຂຶ້ນ. ແຕ່ກີ້ກໍຄວາມຮູ້ໃນສັບພະຄວາມຮູ້ທັງຫຼາຍ ສັດຈຸສາດ 16 ຢ່າງ ທີ່ພະພຸດທະເຈົ້າເຮົານຳມາສະແດງ ສອນສະແດງ ບໍ່ວ່າຊິເປັນວິຊາການກະເສດ ວິຊານາດຕະສິນນະ ວິຊາໂຫລາສາດ. ໂຫລາສາດເພິ່ນບໍ່ແມ່ນໂຫລາສາດແບບມາຖ້ວຍມາໃສ່ໂຫລາສາດອັນນີ້ເດ້. ຈັກບໍ່ລະ? ວິຊາຍຸດທະສາດການເມືອງນີ້ມີເບິດນັ້ນແຫຼະ. ເພິ່ນກໍນຳອອກມາສັ່ງສອນໃຫ້ຄົນທຳມາຫາກິນໂດຍສຸດຈະລິດນັ້ນແຫຼະ. ໂຫລາສາດຂອງເພິ່ນມັນເປັນການຄຳນວນໂດຍຫຼັກວິທະຍາສາດຊຸມື້ນີ້ເດ້. ໂຫລາສາດຂອງ ບໍ່ແມ່ນໂຫນ ບໍ່ແມ່ນໝໍໂຫນ ທຳນາຍທາຍທັກໂຊກຊະຕາລາຍມືເດ້. ໂຫລາສາດໂດຍຕະກີ້ ມັນຄຳນວນວ່າອັນນີ້ມີ ຢ່າງນີ້ຢ່າງນີ້ເດ້ ເຮັດຈັ່ງຊີ້ ເອົາຕົວນີ້ຄ້ຳຕົວນີ້ເດ້ ເປັນຈັ່ງຊີ້ເດ້ ບໍ່ແມ່ນວ່າເກີດອັນໃດ ບໍ່ແມ່ນແບບນີ້ເດ້. ໂອ້ຍ ຊວຍແລ້ວເຈົ້າ ບໍ່ແມ່ນແບບນີ້ເດ້. ໂຫລາສາດຂອງເພິ່ນຄືການຄຳນວນນັ້ນແຫຼະ ວິຊາຄວາມຮູ້ທັງເບິດ ບໍ່ທັນໄດ້ເຖິງຂອງພະພຸດທະເຈົ້າຊ້ຳ 16 ວິຊາ ເພິ່ນນຳມາສອນໃຫ້ຄົນພໍໄດ້ລ້ຽງກັນ ທຳມາຫາກິນຊຶ່ງກັນແລະກັນໄດ້. ເພິ່ນບໍ່ກີ່ວິຊາ ແປດນີ້ລະ ປະມານນີ້ ຍັງອີກເຄິ່ງໜຶ່ງພຸ້ນ. ຈັ່ງຊັ້ນຕົວະ ຫັ້ນແຫຼະ ກັບມາຮື້ຟື້ນ ຮື້ຟື້ນບ້ານເຈົ້າຂອງເອງ ບຳລຸງວັດວາສາສະໜາ ຊ່ອຍກັນນະ. ພິກສຸຜູ້ມີຄວາມຮູ້ແລ້ວ ພິກສຸນັກບວດ ຖ້າເພິ່ນບໍ່ຮູ້ ເຮົາກໍບໍ່ໄດ້ໄປຫາອອກຂ່າວດອກ ເຮົາກໍບໍ່ໄດ້ໄປແຊ ແຊໃຫ້ໂລກໄດ້ຮູ້ ມັນບໍ່ແມ່ນແບບນັ້ນ. ເຫດເກີດທີ່ໃດກໍດັບທີ່ນັ້ນນັ້ນແຫຼະ. ໂອ້ຍ ເພິ່ນເມົາເຫຼົ້າຕົວນີ້ກໍຄ່ອຍໆບອກ ຄ່ອຍໆເຕືອນກັນ ຢ່າໄປເວົ້າໃຫ້ຜູ້ອື່ນບ້ານອື່ນຟັງ ມັນບໍ່ແມ່ນແນວດີດອກ ແນວຈັ່ງຊັ້ນແຫຼະ ມາຄ່ອຍຮື້ຟື້ນຂຶ້ນມາ ສົ່ງເສີມກຸລະບຸດສຸດທິດາ ເຂົ້າໄປຟັງທຳເລີຍ. ແຕ່ກີ້ຄົນທຳມະດານີ້ແຫຼະ ສອນທຳມະເຮົາກໍດີ ໝູ່ພໍ່ໃຫຍ່ເບີ ໝູ່ພໍ່ໃຫຍ່ອິນ ໝູ່ພໍ່ໃຫຍ່ນວນ ສອນທຳມະ. ວັນເສົາອາທິດກໍໄປນັ່ງຮຽນ ເພິ່ນກໍເວົ້າພຸດທະປະຫວັດໃຫ້ຟັງ. ຈັ່ງຊັ້ນແຫຼ້ວ ແຕ່ກີ້ນ້ອຍໂພດ ບໍ່ທັນມີຊື່ອີ່ຫຍັງ ຫຼືໄປສອບບໍ່ໄດ້ຊື່ 7 ປີແລ້ວກໍສອບໄດ້ລະ. ສອບນັກທຳຕີ ທຳໂທ ທຳເອກ ສອບໄປເລື້ອຍ ແຕ່ເດັກນ້ອຍພຸ້ນເດ້ 7 8 9 ປີກໍຈົບນັກທຳເອກລະ ບໍ່ໄດ້ບວດ. ທ່ອງໜັງສືໄດ້ ໂອ້ຍ ໄດ້ແຕ່ດົນແລ້ວ ໄປຢືນຢູ່ຂ້າງໂບດ ເພິ່ນມ່ວນກະດໍເນາະ ເພິ່ນທຳວັດ ອີພໍ່ຕາຍຈາກ ອີແມ່ຕາຍຈາກ ອ້າປາກໃສ່ເວນະ ຕາເທວະຫັງ ເອົາໄປເຜົາວະນະ ຈຳຈັ່ງຊັ້ນເດ້ ມັນມ່ວນເດ້ຊັ້ນ. ກໍພາກັນເວົ້າຫຍອກກັນນະ ຫຍອກກໍຫຍອກແນວດີເດ້ລະ ຫຍອກທຳວັດແໝ ແນວນີ້ກໍມີ ຈັ່ງຊັ້ນ ຫຼາຍໆຢ່າງ ຮື້ຟື້ນເອົາຕົວະ ຄົນທີ່ມີຄວາມຮູ້ຢູ່ແລ້ວກໍນຳມາຮື້ຟື້ນບ້ານເຈົ້າຂອງເອງ ໃຫ້ມັນເກີດຂຶ້ນໄປ ກໍເປັນບ້ານທີ່ຮູ້ຮັກສາມັກຄີເຊິ່ງກັນແລະກັນ. ຊຸມື້ນີ້ ໂອ້ຍ ບ້ານດຽວກັນກໍຕີກັນຂ້າກັນ ໂອ້ຍ ມັນເລື່ອງທຳມະດາເນາະ. ວ່າແຕ່ມີການມີງານແຈກເຂົ້າຫຍັງກໍຊ່າງ ຊຸມື້ນີ້ໝໍລຳຂໍເຂົ້າກໍໄປຫຼິ້ນບໍ່ໄດ້ແລ້ວ ຂ້າກັນ ມີທຳມະດາບໍ່? ບ້ານດຽວກັນ ເຮືອນໃກ້ໆກັນກໍຂ້າກັນ. ແຕ່ກີ້ມັນຍັງວ່າ ໃນໝູ່ບ້ານນັ້ນຕຳບົນນັ້ນ ບໍ່ໄດ້ຜິດໄດ້ພານກັນເດ້ ເປັນໝູ່ພວກດຽວກັນເບິດເອົາໂລດ ໄປບ້ານໃດກໍໄດ້ ໄປສະບາຍຄືຫຍັງ. ເຂົາມີຄຸນນະທຳຢູ່ ຊຸມື້ນີ້ມັນບໍ່ມີແລ້ວ. ວ່າຖ້າຜູ້ໃດມີຄວາມຮູ້ກໍຄ່ອຍໆເຮັດໄປເລີຍ ນັ້ນແຫຼະ ມາຮື້ມາຟື້ນຂຶ້ນ. ຕັ້ງແຕ່ສະຖານທີ່ແຫ່ງນີ້ແຕ່ກີ້ມັນກໍຍັງບໍ່ໄດ້ເປັນວັດດອກ ມັນບໍ່ທັນໄດ້ມີ ບໍ່ໄດ້ມີອີ່ຫຍັງເດ້. ມັນກໍຍັງເປັນໄດ້ ບໍ່ມີຫຍັງເລີຍເດ້. ແຕ່ນີ້ພວກບ້ານເກົ່າໆເພິ່ນມັນມີຢູ່ແລ້ວ ຄືບໍ່ພາກັນຟື້ນຟູຂຶ້ນມາ ດຳລົງຂຶ້ນໃໝ່ເນາະ. ໝ່ອງນີ້ຍັງບໍ່ມີເດ້ນີ້ ຫາກໍໄດ້ 3 ປີໜຶ່ງເດ້ ທີ່ເຮົາເຮັດມາ. ສະຖານທີ່ນີ້ເກີດຂຶ້ນໄດ້ ມັນກໍຕ້ອງມີຜູ້ເສຍສະຫຼະ. ສະຖານທີ່ແຫ່ງນີ້ເກີດຂຶ້ນໄດ້ ເພາະວ່າແມ່ຍິ້ມ ຈັນທາ ຄົງຈະເລີນ ເປັນຄົນທີ່ເສຍສະຫຼະ. ຄິດເບິ່ງເດີ ເສດຖີ ມະຫາເສດຖີທັງໃດມັນກ້າເຮັດຢູ່ບໍ່? ຕົວເອງກໍເປັນໜີ້ຢູ່ແລ້ວສາມສີ່ແສນ ແຕ່ວ່າເອົາໃບນາຕົວເອງນີ້ ເພື່ອຊິໄປເອົາເງິນສົດມາໄຖ່ເອົາໃບທີ່ດິນຜູ້ອື່ນ ຊຶ່ງເປັນໃບຢູ່ໃນ ທ.ກ.ສ. ແລ້ວຄົນເສຍສະຫຼະນີ້ ນີ້ລະຈຸດເລີ່ມຕົ້ນນະ. ໝ່ອງນີ້ມັນບໍ່ມີຢູ່ແລ້ວ ມັນຄືມີໄດ້ ທີ່ມັນມີຢູ່ແລ້ວ ຄືບໍ່ພາກັນບຳລຸງ ແລະ ຮັກສາຂຶ້ນເນາະ ຈັ່ງຊີ້ລະ. ແລ້ວຈັ່ງວ່າ ບໍ່ແມ່ນເລື່ອງທຳໄດ້ງ່າຍໆເດີ ຄົນທຸກຄົນຍາກເດ້ ບໍ່ແມ່ນຄົນທຸກຊັບສິນເດ້. ຈັ່ງວ່າເປັນທີ່ໜ້າອັດສະຈັນບໍ່ລະ? ທີ່ນີ້ຖືກຈຳນຳຢູ່ໃນ ທ.ກ.ສ. 600,000 ກວ່າ 650,000 660,000. ແມ່ຍິ້ມກໍມີໜີ້ຢູ່ແລ້ວ 400,000 ກວ່າ. ແລ້ວກໍໃບນານີ້ ໄປເຂົ້າທະນາຄານເອົາເງິນມາເພື່ອຊິໄຖ່ໃບຂອງຜູ້ອື່ນ. ພວກເຈົ້າຄິດວ່າມັນເປັນໄປໄດ້ຢູ່? ເປັນຂອງທີ່ເຮັດໄດ້ຍາກທີ່ສຸດເດ້ ກວ່າຊິເກີດສະຖານທີ່ທຳແຫ່ງນີ້ໄດ້ ສະຖານທຳແຫ່ງນີ້ໄດ້. ຜູ້ນັ້ນກໍ ຜູ້ນີ້ກໍໃຫ້ກຳລັງໃຈຢູ່ດອກ ທັງບໍ່ກີ່ຄົນ ແຕ່ວ່າຜູ້ບໍ່ໃຫ້ກຳລັງໃຈນີ້ 99% ນະ. ພວກຂວາງ ພວກຂັດຢູ່ແລ້ວ 99% ເດ້. ຈັ່ງຊັ້ນແລ້ວ ເຂົາກໍຍັງເປັນໄປໄດ້ເນາະ. ແຕ່ຄິດເບິ່ງນ້ຳໃຈຂອງຄົນທີ່ກ້າຫານ ກ້າທີ່ເຮັດແບບນີ້ໄດ້ນະ. ສົມມຸດວ່າຫຼວງພໍ່ຕາຍນີ້ເປັນໜີ້ຜູ້ດຽວ ພວກຊິວ່າບໍ່ຖິ້ມກັນດອກ ບໍ່ມີທາງ ລ້ານເປີເຊັນ ມັນບໍ່ມີຕົວດູດ. ແມ່ນວ່າຊັ້ນ ມັນບໍ່ມີຕົວດູດ ຕົວຫຼັກ. ເຂົາວ່າອັນນັ້ນອັນນີ້ ມັນກໍໄປ ແມ່ນແລ້ວ ຈະເປັນໃຜໄວ້ນະ ກູບອກມຶງແລ້ວ ຢ່າໄປທາງນັ້ນເດ້ ຢຽບຢ່ຳຊ້ຳເຕີມເດ້. ນັ້ນແຫຼະ ບ້ານທີ່ມີວັດຢູ່ແລ້ວ ກໍຝຶກຫັດດັດເອົາລູກເອົາຫຼານເຈົ້າຂອງລະມາເຮັດ ໃຜກໍດີ. ອັນນີ້ໝ່ອງບໍ່ໄດ້ເຄີຍມີ ບໍ່ໄດ້ຄິດວ່າມັນຊິເປັນວັດຈັກເມັດ ມັນຈຶ່ງເປັນໄປໄດ້ເນາະ. ນັ້ນແຫຼະ ຈັ່ງວ່າຄືນີ້ ສະຖານທີ່ນີ້ເກີດຂຶ້ນໄດ້ກໍເພາະວ່າມີແມ່ຍິ້ມ ເອົາໃບນາເຈົ້າຂອງເອງໄປເອົາເງິນມາ ໄປເປັນໜີ້ແທນເລີຍ ແລ້ວກໍໄປໄຖ່ທີ່ດິນນີ້ອອກມາຈາກ ທ.ກ.ສ. ລວມແລ້ວເຈົ້າຂອງເປັນໜີ້ເອົາເອງ ລວມແລ້ວກັບໜີ້ເຈົ້າຂອງເອງ ກັບມາໜີ້ເພື່ອຊິເຮັດສາທາລະນະກຸສົນນີ້ ເປັນສະຖານທຳໝ່ອງນີ້ໄດ້ ລວມແລ້ວມັນເປັນລ້ານເດ້. ບາດນີ້ສົມມຸດວ່າຫຼວງພໍ່ຕາຍ ຫຼື ຫຼວງພໍ່ໜີ ເປັນໜີ້ຜູ້ດຽວ ອັນພວກທີ່ວ່າບໍ່ຖິ້ມກັນດອກ ບໍ່ມີທາງ. ແຕ່ດຽວນີ້ກໍຍັງ ແຕ່ມາເຮັດໄປນຳກັນກໍຍັງອິດສາລິດສະຍາກັນ ທຳມະດາບໍ່ເນາະ. ນັ້ນແຫຼະ ຈຶ່ງບອກວ່າໃຈຂອງຜູ້ໃຫ້ນັ້ນຍິ່ງໃຫຍ່ສະເໝີ ແລະ ໃຈຂອງຜູ້ໃຫ້ນີ້ ໂດຍບໍ່ຫວັງສິ່ງໃດຕອບແທນນີ້ ມີຄວາມສະຫງົບສຸກ ລື່ນເລີງບັນເທີງ ແລະ ເບີກບານ ຫາໄດ້ຍາກເດີ ຊິບອກໃຫ້. ພວກລວຍໆມັນເຮັດຢູ່ແບບນີ້ຢູ່ບໍ່ລະ? ພວກລວຍມີເງິນກໍເລີຍ ແມ່ນບໍ່? ນັ້ນແຫຼະ ນີ້ແຫຼະຈັ່ງວ່າເປັນເລີ່ມຕົ້ນຈຸດປະກາຍ ແລະ ສິ່ງທີ່ເຮັດມາບັດນີ້ ແມ່ນຫຍັງມັນສຳເລັດໄດ້? ສັດຈະ ຄວາມຈິງໃຈ ຄວາມບໍລິສຸດໃຈທີ່ຕັ້ງໃຈຢາກເຮັດ ນີ້ແຫຼະຈຶ່ງບອກວ່າສັດຈະມັນຊະນະທຸກຢ່າງ ອັນເປັນໄພພານ. ສັດຈະ ຄວາມຕັ້ງໃຈ ຄວາມຈິງໃຈທີ່ຊິເຮັດໃຫ້ມັນເກີດສະຖານທີ່ແຫ່ງນີ້ຂຶ້ນໄດ້. ຖ້າເວົ້າເຖິງມື້ນີ້ ຄືປະສົບຜົນສຳເລັດແລ້ວ ປະສົບຜົນສຳເລັດວ່າທຸກຄົນໄດ້ປະໂຫຍດ ທຸກຄົນໄດ້ປະໂຫຍດຈາກສະຖານທີ່ແຫ່ງນີ້ ບໍ່ວ່າແຕ່ຄົນ ບໍ່ວ່າແຕ່ສັດເດຍລະສານ ແມ່ນສັດອັນອື່ນ ໂລກອື່ນ ທິບອື່ນກໍໄດ້ຄືກັນ ພວກຜີ ພວກເປດນະ ພວກເປດ ພວກເທວະດາຈັ່ງຊີ້ກໍໄດ້ຄືກັນ ຫຼືຈັ່ງວ່າສາມໂລກໄດ້ຄືກັນນັ້ນແຫຼະ ຈັ່ງຊີ້ ຫາຍາກ ຫາຍາກ ຄົນແບບນີ້ ມີອີກບໍ່ບຸ? ເປັນຈັ່ງຊັ້ນ ບຸກຄົນທີ່ສົມຄວນໜ້າຍົກຍ້ອງ ແລະ ເອົາຢ່າງ ເຮົາກໍຍົກຍ້ອງ ແລະ ເອົາຢ່າງແລ້ວເວີຍ. ໜີ້ເຈົ້າຂອງກໍມີຢູ່ 3-4 ແສນຢູ່ແລ້ວ ໄປຢືມໜີ້ອັນອື່ນມາອີກ 6 ແສນກວ່ານີ້ເນາະ ລວມແລ້ວມັນລ້ານແລ້ວເດ້. ນັ້ນແຫຼະ ແຕ່ວ່າຕັ້ງໃຈມຸ່ງໝັ້ນຢູ່ໃນຕົວເອງ ບໍລິສຸດໃຈວ່າຊິເຮັດ ກໍເຮັດນະ ຈົນວ່າສຳເລັດໄດ້ຈັ່ງຊີ້ລະ. ແລ້ວພວກທີ່ມີບ້ານ ເຮົານີ້ກໍເປັນຄົນຕ່າງຖິ່ນ ທຸກຄົນຕ່າງຖິ່ນເບິດເດ້ຢູ່ນີ້ເນາະ ແປກບໍ່ລະ? ມັນເປັນໄປໄດ້ຈັ່ງໃດລະ? ບັດນີ້ບ້ານເຈົ້າຂອງເອງແທ້ໆ ວັດພໍ່ວັດແມ່ແທ້ໆນີ້ນາ ຄືບໍ່ພາກັນລຸມເຮັດ ຄືບໍ່ພາກັນສົ່ງເສີມ ແລະ ສະໜັບສະໜູນ ບຳລຸງຮັກສາ ນຳກຸນລະບຸດສຸດທິດາເຂົ້າວັດເຂົ້າວາ ແລະ ບວດຕົວະ. ໝ່ອງນີ້ເປັນປ່າແທ້ໆ ບໍ່ມີຜູ້ໃດມາທຳມາຫາກິນໄດ້ເດ້ໝ່ອງນີ້. ຜູ້ໃດມາເຮັດກິນຕາຍໂລດ ແນ່. ຖ້າບໍ່ເປັນຈັ່ງຊັ້ນ ເຂົາກໍບໍ່ເຂົ້າ ທ.ກ.ສ. ແລ້ວເນາະ. ຖ້າມັນເຮັດກິນໄດ້ດີ ບໍ່ມີເຫດອີ່ຫຍັງເຮັດໃຫ້ຄົນຕາຍເນາະ ເຮົາກໍຊິໄດ້ເຮັດຢູ່ບໍ່ໝ່ອງນີ້? ຕາຍເທົ່າໃດລຸ້ນແລ້ວນະ ຈັ່ງຊັ້ນແລ້ວ. ນັ້ນແຫຼະ ບໍ່ມີຜູ້ໃດຢາກໄດ້ເນາະ. ແລ້ວຈັ່ງວ່າ ຄືສະຖານທີ່ແຫ່ງນີ້ເກີດຂຶ້ນໄດ້ກໍເພາະວ່າແມ່ຍິ້ມ ຈັນທາຄົງຈະເລີນ ໂອ້ ບໍ່ແມ່ນ ຈັນທາກາລະບຸດ ລູກພໍ່ໃຫຍ່ທິດພົມມາ ກາລະບຸດ ແລ້ວແມ່ໃຫຍ່ຫຍັງລະ ຄືແມ່ເພິ່ນ ແມ່ໃຫຍ່ຫຍັງຕາສິນ ຮະ ແມ່ໃຫຍ່ສາ ໂອ້ ແມ່ໃຫຍ່ຈັນ ເພື່ອວ່າແມ່ໃຫຍ່ສາ ຂາຈົນເທີນ ບໍ່ແມ່ນເນາະ ລາວງອມເບິດແລ້ວ. ລູກແມ່ໃຫຍ່ຈັນ ກາລະບຸດ ລູກພໍ່ໃຫຍ່ພົມ ຮະ ຊິວ່າຈັ່ງໃດເກາະ ຕິ ໂອ້ ຊັບພົມມາກໍໄດ້ຊັ້ນ ຕັ້ງໃຫ້ໃໝ່ກໍໄດ້ ລູກພໍ່ໃຫຍ່ຊັບພົມມາ ກາລະບຸດ ຈັ່ງຊັ້ນແຫຼະ. ນັ້ນແຫຼະ ຖ້າມີຄົນດີ ກໍຕ້ອງມີຄົນເລວເດ້ ໂລກມັນເປັນທັງຄູ່ ເປັນຂອງຄູ່ກັນ. ໃນເມື່ອມັນມີຄົນເລວ ມັນກໍຕ້ອງມີຄົນດີເດ້ ຈຶ່ງມີຄົນເລວ ມັນເປັນຂອງປຽບຢູ່ແລ້ວນະ. ແລະ ໃນເມື່ອມີຄົນເສຍສະຫຼະ ກໍຕ້ອງມີຄົນທຳລາຍຜູ້ເສຍສະຫຼະຄືກັນເດ້. ແຕ່ວ່າສັດຈະຕ່າງຫາກທີ່ເປັນເຄື່ອງຮັກສາບຸກຄົນຜູ້ເສຍສະຫຼະແທ້ໆ. ກໍບໍ່ໄດ້ຫວັງສິ່ງໃດຕອບແທນໃດລະ ເຮັດໄປຈັ່ງຊັ້ນແຫຼະ. ສົມມຸດວ່າຫຼວງພໍ່ຕາຍແລ້ວເລີຍ ເປັນໜີ້ຢູ່ຫັ້ນແຫຼະ. ບໍ່ມີຜູ້ໃດເອົາດອກ ຄວາມຈິງມັນນັ້ນນະ ແຕ່ວ່າມັນຜ່ານມາແລ້ວຊື່ໆເດ້. ແຕ່ຄວາມຈິງຕາຍນັ້ນ ຫຼືເລື່ອງໜີນັ້ນ ແລ້ວຊາດ ຄົນທີ່ມາເບິ່ງບໍ່ມີທາງ. ຈັ່ງຊັ້ນລະ ນີ້ຄືຂອງຈິງແນ່ນອນຢູ່ແລ້ວລະ. ຈັ່ງຊັ້ນຫຼວງພໍ່ເລີຍບໍ່ຕາຍ ເພາະມັນຊິເປັນໜີ້ຜູ້ດຽວ. ບໍ່ຕາຍພ້ອມ ບໍ່ໜີພ້ອມບາດນີ້. ຈັ່ງຊັ້ນແລ້ວ ຂະໜາດເຮັດໃຫ້ມັນຕາຍ ທົດສອບບາລະມີຄືກັນລະວະ. ເຮັດໃຫ້ມັນຕາຍເບິ່ງນະ. ຖືວ່າເປັນເສດຕິງບໍ່ໄປຜ່ານັ້ນແຫຼະ. ຮູ້ຈັກວ່າມັນເປັນໄດ້ ແຕກມື້ໃດກໍຈຳເວລາໄດ້ພຸ້ນລະ. ເປັນແບບນີ້ແບບນີ້ ເວລາໃດຮູ້ຈັກເບິດນັ້ນແຫຼະ. ແຕ່ວ່າຊິທົດລອງເບິ່ງ ຖ້າກູບໍ່ຕາຍມື້ນີ້ກໍຈະເລີນເທົ່ານັ້ນລະວະ. ກໍບໍ່ໄດ້ຄົງເດ້ ຈະເລີນ. ແລະ ວ່າສະຖານທີ່ແຫ່ງນີ້ ຄືຈຸດປະກາຍຂຶ້ນມາ ເພື່ອເລີ່ມຕົ້ນທີ່ເຮັດໃຫ້ມັນເກີດຂຶ້ນໄດ້ ຄືແມ່ຍິ້ມ ຈັນທາກາລະບຸດ. ພວກເຈົ້າເຮັດໄດ້ບໍ່ລະ? ລະລາຍຢູ່ຫັ້ນ ຊາກລາກເຕັມຢູ່ດຽວນີ້. ແມ່ນພວກຟັງຢູ່ທາງບ້ານ ມີຄວາມຄິດຊິເຮັດແນວນີ້ຢູ່ບໍ່ເນາະ? ຈັ່ງຊັ້ນແລ້ວ ແລະ ຄວາມສຸກໃດຊິສະເໝີຄວາມສຸກອັນຈະເກີດການຈາກຜູ້ໃຫ້ນະ? ໃຈຂອງຄົນໃຫ້ນັ້ນ ບໍ່ໄດ້ຫວັງສິ່ງໃດຕອບແທນນະ ຍິ່ງໃຫຍ່ສະເໝີ ແລ້ວກະສະຫງົບລົມເຢັນສະເໝີ ແລ້ວກະເປັນທີ່ຄວາມພາກພູມໃຈເດ້. ທຸກຄົນໄດ້ເຂົ້າມາຫາເອົາຜົນປະໂຫຍດຢູ່ໃນນີ້ ເພາະວ່າຄົນຄົນດຽວນັ້ນແຫຼະ ເປັນຜູ້ຈຸດປະກາຍ. ຕໍ່ມາກໍຈັ່ງມາເລີ່ມມີດອກ ມັນກໍຄ່ອຍກໍ່ໄປເລື້ອຍ. ຜູ້ນັ້ນເປັນເຫຼັກດູດ ສະຖານທີ່ນີ້ເປັນເຫຼັກດູດ ເປັນແມ່ເຫຼັກ ເປັນແມ່ດູດ ດູດຄົນຜູ້ນັ້ນຜູ້ນີ້ເຂົ້າມາກໍໄດ້ຜົນປະໂຫຍດ ໄດ້ເພິ່ງພາກັນລະບາດນີ້. ແຕ່ສົມມຸດວ່າຫຼວງພໍ່ໜີກໍເປັນໜີ້ຜູ້ດຽວ ຕາຍກໍເປັນໜີ້ຜູ້ດຽວ ມັນບໍ່ມີຜົນປະໂຫຍດ ຈັ່ງຊັ້ນ. ນັ້ນແຫຼະ ຈັ່ງວ່າ ແຕ່ລະຄົນ ແຕ່ລະຄົນນັ້ນທີ່ເຂົ້າມາໄດ້ຜົນປະໂຫຍດ ກໍເພາະວ່າເພິ່ນນັ້ນແຫຼະ. ເຮົາບໍ່ຢາກໄດ້ ເຮົາບໍ່ຢາກເຮັດ ເຮົາຕຽມຕົວໜີບໍ່ແຮງແລ້ວແມ່ນ ອີ່ຫຍັງກໍເລີຍ ຈັ່ງຊັ້ນແຫຼະນະ. ບອກວ່າໃຈຂອງຄົນໃຫ້ຍິ່ງໃຫຍ່ ສະຫງົບເຢັນສະເໝີ ເພາະວ່າຄົນໃຫ້ນະ ໄມ່ໄດ້ຫວັງສິ່ງໃດຕອບແທນ ນີ້ຕ່າງຫາກ ມັນຍິ່ງໃຫຍ່ບໍ່ເອົາ ພວກເຈົ້າວ່າ. ນາຍົກນັກການເມືອງໂຄດແມ່ມັນ ຜູ້ໃດມັນມາກ້າເຮັດໄດ້? ເສດເງິນມັນນັ້ນ ໂອ້ຍ ເງິນນັ້ນກິນຂະໜົມ ສ່ຳເງິນລ້ານມັນນີ້ເນາະ. ແຕ່ວ່າມັນຍິ່ງໃຫຍ່ບໍ່ລະ? ບໍ່ ມັນໃຫຍ່ໃນນະລົກພວກນັ້ນ ໃຈມັນຄັບແຄບ. ນັ້ນແຫຼະ ຈຶ່ງບອກວ່າ ຄົນເຮົາທີ່ຈິງແລ້ວມັນບໍ່ໄດ້ທຸກດອກ. ທີ່ມັນເປັນທຸກເພາະວ່າມັນບໍ່ພໍ ທຸກເພາະວ່າສິ່ງເຫຼົ່ານັ້ນຕ່າງຫາກ. ຄົນຈົນມີຄວາມສຸກ ຄົນຈົນມີຄວາມສະຫງົບເຢັນກໍມີ. ຈົນຊັບຊື່ໆ ບໍ່ໄດ້ຈົນໃຈແໝ ໃຈມັນຍິ່ງໃຫຍ່. ນັ້ນແຫຼະ ວ່າທຽບເຈົ້າຂອງເບິ່ງເດີ ໃຜກໍໄດ້ວ່າເຈົ້າຂອງລວຍໆມາກໍດີ ຄືຟັງຢູ່ດຽວນີ້ແຫຼະ ເຮັດໄດ້ຄືເພິ່ນບໍ່ລະ? ໜີ້ເຈົ້າຂອງກໍມີຢູ່ແລ້ວ 3-4 ແສນ ຍັງເອົາໜີ້ຜູ້ອື່ນມາອີກຢູ່. ເອົາເຈົ້າຂອງໄປເປັນໜີ້ເອງ ມາໄຖ່ເອົາທີ່ດິນຕົວນີ້ ລວມແລ້ວລ້ານກວ່າແໝ. ນັ້ນແຫຼະ ບັດນີ້ມັນຜ່ານການທົດ ມັນຜ່ານຕົວໃດໄດ້? ຜ່ານຕົວຄວາມຈິງໃຈ ຄວາມທີ່ມີສັດຈະ ຄວາມທີ່ຕັ້ງໄວ້ ຜ່ານການເວລາຕໍ່ມາ ແຕ່ປີໜຶ່ງວ່າ ຄົນຢູ່ສະກົນນະຄອນມາເຫັນ ແລ້ວມາຮ່ວມໂມທະນາ ມາຮ່ວມຍິນດີນຳ ເລີຍໄຖ່ໜີ້ໃຫ້ເພິ່ນ 6 ແສນ. ແນ່ ຜູ້ຈັ່ງຊັ້ນກໍຫາຍາກຄືກັນເດ້ບາດນີ້. ອັນນັ້ນລວຍທັງທາງໂລກ ແລະ ທາງທຳພ້ອມ ອັນຜູ້ຈັ່ງຊັ້ນ. ຜູ້ນີ້ລວຍແຕ່ທຳ ແຕ່ຜູ້ນັ້ນລວຍທັງໂລກທັງທຳ. ມາເຫັນຄຸນຄ່າ ຄົນຈັ່ງຊີ້ຫາຍາກກະດໍ ພາສາເງິນສ່ຳນີ້ນີ້ ຈັ່ງມາໄຖ່ໜີ້. ນີ້ແຫຼະ ຖ້າມັນຜ່ານເຄື່ອງທົດສອບໄດ້ ຮຽກວ່າຜ່ານຄວາມຕັ້ງໝັ້ນ ຕັ້ງໝັ້ນ ຫຼື ໝັ້ນຄົງໃນເລື່ອງໃຈທີ່ຊິສ້າງສະຖານອັນໃດໜຶ່ງເພື່ອເປັນປະໂຫຍດແທ້ໆ ຫັ້ນນະ. ໂອ້ ມັນເກີດເປັນຕາຍາກຄືຫຍັງເດ້ແຕ່ກີ້. ຄົນທີ່ຈິງໃຈມາກໍບໍ່ເຄີຍໜີຫ່າງເລີຍ ຄືຍາລົມຈັ່ງຊີ້. ຍາລົມບໍ່ໜີຫ່າງເດ້ ເຮັດນຳ ທັງໄຫ້ ທັງຖາງປ່າໄຜ່ໄປພ້ອມ ທັງໜາມເກາະ ທັງປ່ວຍ ຢູ່ທຳມະດາບໍ່. ຫາບນ້ຳຫົດຕົ້ນໝາກມີ້ ຕ້ອງແຕ່ນ ຕັນແຕ່ນໄປ ຈັ່ງຊັ້ນແລ້ວ ຕາສິນຈັ່ງຄ່ອຍເຂົ້າມາສະໜັບສະໜູນນຳ ຈັ່ງຊັ້ນລະ. ບໍ່ກີ່ຄົນດອກ ຍາຍຈ່ອຍກໍສອງຈິດສອງໃຈຢູ່ເດ້ ເອົາພຸ້ນເອົາພີ້ຢູ່ ເພາະວ່າຢ້ານໄທບ້ານ ຈັ່ງຊັ້ນແຫຼະ ຫຼາຍຢ່າງ. ຄົນທີ່ມີຄວາມໝັ້ນໃຈໝັ້ນຄົງມາເລື້ອຍໆ ຕາສິນ ແຕ່ວ່າຕາສິນກໍມານຳອີ່ເປີມດອກ ມານຳລູກ ລູກດອກແນະນຳເຂົ້າມາ ເລີຍບໍ່ໄດ້ເອົາວ່າຕາສິນຕົງໆ ນັ້ນແຫຼະ. ໃຜອີກລະບາດນີ້? ຕາຄູນ ຄູນຫົວລ້ານ ທຳທ່າໄປຖ່າຍຮູບໃສ່ຮ້ານຄ້າເຂົາ ໄປດູແລກິດຈະການວ່າຊັ້ນ. ບັກຫ່າມຶງເອີຍ ມຶງນະລົງທຶນລ້ານ ໄດ້ຄືນ 100 ກໍບໍ່ໄດ້ຊ້ຳ ເຂົາຟ້ອງລົ້ມລະລາຍຢູ່ ມັນມາຮອດແລ້ວບັກຫ່ານັ້ນ. ພວກລົງທຶນລ້ານໄດ້ຄືນ 100 ມັນບໍ່ໄດ້ດອກ ຈິງໆ ມັນ ຈັ່ງຊັ້ນແຫຼະ. ແລ້ວຜູ້ທີ່ນຳມາຕະຫຼອດ ບໍ່ຖິ້ມ ເປັນກຳລັງໃຈມາ ເປັນກຳລັງເສີມສຳຄັນ ກຳລັງເສີມສຳຄັນ ພວກນັ້ນແຫຼະ ຕາຄູນ ຕາສິນ ຍາຍລົມ ເປັນກຳລັງເສີມ ເປັນທະຫານພານ ພວກນີ້ບຸກຖາງປ່າເດ້ ຖາງໄປ ບໍ່ໄດ້ມີເງິນເດີ. ນັ້ນແຫຼະເຄື່ອງທົດສອບໃຈຂອງແຕ່ລະຄົນວ່າເຮົາຊິມີຄວາມອົດທົນບໍ່. ບໍ່ຊັ້ນຊິວ່າ ຂັນຕີປະລະມັງຕະໂປຕິ ຕິຂາ ນິບພານັງປະລະມັງວັດທັນຕິ ວັດທັນຢູ່ ນະຫິປະພາຊິໂຕ ປະຮູປະກາຕິ ສະມະໂນໂຫຕິ ບໍ. ຂັນຕີເປັນຕະບະຢ່າງຍິ່ງ ເປັນເຄື່ອງທົດສອບຄວາມອົດທົນຂອງຜູ້ມີສັດຈະ. ແຕ່ວ່າເຮົາຊິມີສັດຈະແທ້ບໍ່? ເປັນຫົນທາງເຂົ້າພົບສູ່ຄວາມສະຫງົບລົມເຢັນ. ນັ້ນແຫຼະ ນິບພານັງປະລະມັງສຸຂັງ. ເພາະທຸກຄົນມັນມີຄວາມອົດທົນໄປພ້ອມ ມີຄວາມພຽນໄປພ້ອມນັ້ນເອງ ວ່າຈັ່ງຊັ້ນແຫຼະ. ເຄື່ອງທົດສອບຊື່ໆດອກແນວນັ້ນນະ. ຖ້າໃຈເຮົາຕັ້ງໝັ້ນ ແລະ ໝັ້ນຄົງໄວ້ກັບສິ່ງທີ່ເຮົາມຸ່ງໝັ້ນໃນປາດຖະໜາ ໝາຍເຖິງຢາກຕ້ອງການຢາກໃຫ້ເກີດສິ່ງເຫຼົ່ານີ້ຂຶ້ນ ມັນກໍຜ່ານຂອງມັນເອງ ບໍ່ທໍ້ ບໍ່ຖອຍ ບໍ່ທົດ ບໍ່ຟັງຄຳຄົນ ບໍ່ສົນຄຳໃຜ. ສາຍຕາຜູ້ໃດຊິມອງວ່າຈັ່ງໃດກໍຊ່າງ ແຕ່ເຮົາຕັ້ງໃຈຂອງເຮົາເອງ ມັນກໍຜ່ານເອງ. ຜ່ານເພາະວ່າໃຈເຮົາຜ່ານ. ທຳມະດາບໍ? ຍາຍລົມລາວເປັນຕາຫຼຽໂຕນຕົວະ ເທິງຖາງໄປນຳ ເທິງໄຫ້ໄປນຳ. ຖາງປ່າແຖບນັ້ນແຫຼະ ໄຫ້ໄປ. ຮອດຍາມມາແລງມາກໍໄປຫາບເອົານ້ຳສ້າງ ຫົດຕົ້ນນັ້ນ ຫົດຕົ້ນໝາກມີ້ ເຫັນບໍ່? ນີ້ແຫຼະຄວາມພຽນ ຄວາມພະຍາຍາມ ຄວາມອົດທົນ ແລະ ຄວາມສັດທາ ເຫັນບໍ່? ສັດທາ ປັນຍາ ຄວາມພຽນ ນີ້ເຫັນບໍ່? ທັງຄວາມອົດທົນບວກເຂົ້າໄປແລ້ວປຶບ ບໍ່ກີ່ປີເດ້ລະບັດ ຖ້າວ່າຫຼາຍໆຄົນມາເຫັນແລ້ວບາດນີ້ ຄືເລັວແທ້ ວ່າເດ້. ມັນກໍເລັວລະ ຄົນມີບາລະມີ ຈັ່ງຊັ້ນລະ. ນັ້ນແຫຼະ ຈັ່ງຄ່ອຍຈຸດປະກາຍມາເລື້ອຍໆໆລະ. ສິ່ງທີ່ເພິ່ນມີຄວາມສຸກມາກທີ່ສຸດຄືຫຍັງ? ຄືເຫັນທຸກຄົນໄດ້ປະໂຫຍດ ເຫັນທຸກຄົນໄດ້ທຳ ເຫັນທຸກຄົນມີຄວາມສຸກ ນັ້ນແຫຼະ ສິ່ງທີ່ເພິ່ນມີຄວາມສຸກສະຫງົບຍິ່ງກວ່າອີກ. ເຫັນວ່າ ຫຼວງພໍ່ຊິເອີ້ນມັນວ່າອີວຶ້ງ ມັນເປັນວຶ້ງໆ ໄດ້ດອກ ຈັກຊິວ່າຈັ່ງໃດ. ມັນເປັນວຶ້ງໆ ຄົນອິດສາກໍມີ ນັ້ນແຫຼະ ເຂົາບໍ່ຮູ້ຕົ້ນເຫດ ຕົ້ນເຫດທີ່ເກີດສະຖານທຳແຫ່ງນີ້ ກໍເພິ່ນນັ້ນແຫຼະ. ເຮົາບໍ່ຢາກໄດ້ແໝ ເຮົາບໍ່ໄດ້ເປັນຕົ້ນເຫດເດ້ ເຮົາມີແຕ່ຊິໜີເດ້ ຟັງດີໆເດີ. ຕຽມໂຕຮຽບຮ້ອຍແລ້ວ ມັດໄປນອນນີ້ໄວ້ຮຽບຮ້ອຍ ມີແຕ່ຊິໜີເດ້. ພວກນີ້ກັນຫາໜີມາໄວ້ແລ້ວ ປຶກສາກັນແລ້ວ ຕາຄູນຕາສິນ ຕາຄູນຕາສິນ ຫຼັກໃນການວ່າໄປເອົາດິນໂຕນີ້ມາເປັນຫຍັງມາເຮັດນະ ແຕ່ວ່າຜູ້ນີ້ເປັນຜູ້ເອົາໃບນາເຈົ້າຂອງໄປເຂົ້າທະນາຄານ ໜີມາເດ້. ແຕ່ວ່າສົມມຸດວ່າຫຼວງພໍ່ບໍ່ຢູ່ ໜີເລີຍ ຕາຍພ້ອມ ຫຼືຕາຍຈັ່ງຊີ້ ເປັນໜີ້ຜູ້ດຽວ ໂຕນີ້ ມັນຍັງຊິແມ່ນ ມັນໄປຂອງມັນດອກ. ນອກນັ້ນມັນກໍຈັ່ງຕາມນ້ຳດອກ ນອກນັ້ນ ຫຼັກມັນຈິງໆ ບໍ່ກີ່ຄົນ ຈຶ່ງບອກວ່າຄົນພຽງຄົນດຽວນັ້ນລະ ສາມາດສ້າງຄົນດີໄດ້. ນັ້ນແຫຼະ ຄົນດີພຽງຄົນດຽວສາມາດທຳໃຫ້ຜູ້ອື່ນໄດ້ດີໄດ້ນະ ເປັນຈັ່ງຊັ້ນ. ເຮົາປຽບທຽບ ຖ້າຊິສ້າງສາສະໜາຈິງໆ ຄືສ້າງຄົນຊະກ່ອນ ສ້າງຄົນໃຫ້ມັນເຖິງພຸດທະ ສ່ວນຢ່າງອື່ນຊິໄຫຼມາທີຫຼັງ. ເມື່ອຈິດຮູ້ແຈ້ງແຫ່ງທຳແລ້ວ ເມື່ອຈິດຮູ້ແຈ້ງແຫ່ງທຳແລ້ວ ເຂົ້າເຖິງພຸດທະແລ້ວ ນັ້ນແຫຼະ ຜູ້ນັ້ນແຫຼະຊິເປັນຜູ້ຈຸດປະກາຍໃຫ້ແສງສະຫວ່າງແກ່ໂລກ ແກ່ສັດໂລກ. ຄົນທີສອງ ທີສາມ ທີສີ່ ກໍຕາມມາເລື້ອຍ ຕາມມາເລື້ອຍ. ພຸດທະເຈົ້າເພິ່ນກໍເລີ່ມຕົ້ນແຕ່ພະອົງເອງນີ້ລະເນາະ ເລີ່ມຕົ້ນແຕ່ເພິ່ນເອງເດ້. ເທົ່າດຽວນີ້ ເບິ່ງຄົນທີ່ເດີນຕາມເພິ່ນແດ່ ນັບປະມານບໍ່ໄດ້ແລ້ວເດ້ ແຕ່ສະໄໝພະອົງມີຊີວິດຢູ່ພຸ້ນກໍດີ. ພວກເຂົ້ານິບພານໄປແລ້ວກໍເທົ່າໃດ ເທົ່າໃດໂກດ 16 18 ໂກດ 180 ລ້ານ ເຂົ້ານິບພານໃນວັນເທດສະໜາມື້ດຽວ. ສ່ວນຄົນບັນລຸທຳຜູ້ດຽວ ພະອັນຍາໂກນທັນຍະແຄ່ໂສດາບັນ ມື້ທີສອງ ມື້ທີສາມ ຈັ່ງບັນລຸອະລະຫັນ ຈັ່ງຊັ້ນແຫຼະ. ຄົນດີພຽງຄົນດຽວ ເຮົາກໍໄດ້ເນີຍຍະ ຫຼືວ່າເນຕິ ເປັນແບບຢ່າງເພິ່ນນັ້ນ ຈັ່ງຊັ້ນ. ຈະມາທຽບເບິ່ງເດີ ບາດທຽບ ພວກເສດຖີມີເງິນຫຼາຍໆແໝ ກ້າເຮັດແນວນີ້ຢູ່ບໍ່? ຖ້າແມ່ນເຮັດກໍເຮັດເອົາໜ້າເອົາຕາ ພວກນັກການເມືອງກໍດີ ເຮັດເອົາຄະແນນສຽງ ເຮັດຫວັງຜົນປະໂຫຍດ ລົງທຶນນ້ອຍໄດ້ຜົນເຍອະ ພວກນັ້ນ. ອັນນີ້ບໍ່ແມ່ນເລີຍນີ້ ເຮັດໄປເລື້ອຍໆ. ວ່າສະຖານທີ່ແຫ່ງນີ້ກໍເກີດຂຶ້ນໄດ້ກັນ ແມ່ຍິມ ແຕ່ເຮົາເອີ້ນອີຫຶ່ງ. ຖ້າບໍ່ມີຜູ້ນີ້ ເອົາ ຖ້າມີຜູ້ໃດກ້າເອົາເງິນເຈົ້າຂອງ ໃບນາເຈົ້າຂອງໄປໄຖ່ມາເອົາ ຕັດສິນແລ້ວກໍລວຍຢູ່ ລາວບໍ່ເຮັດເນາະ. ນັ້ນແຫຼະ ກໍຈັ່ງຊັ້ນແຫຼ້ວ ຄືບໍ່ເຮັດຊະ ເພາະວ່າຜູ້ໃດມີ ເອີຍ ອັນນັ້ນແອ ອັນນີ້ຢູ່ຫັ້ນລະ ຈັ່ງຊັ້ນລະ. ນັ້ນແຫຼະ ທຸກໆຄົນໄດ້ຜົນປະໂຫຍດທີ່ເກີດຂຶ້ນມາທັງເບິດນີ້ ທຸກໆຄົນທີ່ມາທາງອື່ນທາງໄກ ແມ່ຍິມເດີ ບໍ່ໄດ້ແມ່ນຂ້ອຍເດ້ ຢ່າລືມ ຂ້ອຍບໍ່ຢາກໄດ້ຫຍັງເດີ ຊິບອກໃຫ້ ຂ້ອຍຕຽມຕົວໜີຢ່າງດຽວ. ພຸ້ນ ເຂົາໄລ່ພຸ້ນໄລ່ພີ້ ໄລ່ໄປໄລ່ມາກໍໄລ່ໄປຮອດຢູ່ພະນາ ພວກຢູ່ພະນາກໍໄລ່ອີກ ກໍຄົນບໍ່ດີເຂົາກໍໄລ່ແຫຼະເນາະ. ຈັ່ງຊັ້ນຕົວະ ແຕ່ວ່າອອກພັນສາກູໜີແນ່ ຕຽມຂອງໄວ້ຮຽບຮ້ອຍ ມັດປາກໄວ້ຮຽບຮ້ອຍແລ້ວ ຈັ່ງຊັ້ນແຫຼະ. ພວກນີ້ກໍໄດ້ແນວນີ້ມາ ກໍເລີຍມາຢູ່ນີ້ ຈັ່ງຊັ້ນແຫຼະ. ຂອງຜູ້ນັ້ນເອົາໃບນາເຈົ້າຂອງໄປຕິດຄຸກແທນ ເອົາຂອງຜູ້ອື່ນອອກມາ ຈຶ່ງເກີດຂຶ້ນໄດ້ນັ້ນແຫຼະ. ວ່າວັດໃຈເບິ່ງເດີ ຜູ້ໃດວ່າເຈົ້າຂອງລວຍຢູ່ແລ້ວ ເຮັດໄດ້ຢູ່ບໍ່? ເຮັດໄດ້ຄືເຂົາບໍ່ນະ? ໄດ້ເສດສ່ຽວໜຶ່ງຂອງເຂົາບໍ່? ນັ້ນແຫຼະ ຈັ່ງຊັ້ນແຫຼະ ຈັ່ງຊັ້ນ. ເຂົາຫວັງຫຍັງເປັນຜົນຕອບແທນ? ບໍ່ໄດ້ຫວັງເດ້. ມັນຄືເຮັດໄປໄດ້ບຸ ຊັ້ນແຫຼ້ວ. ນັ້ນແຫຼະ ຫຼັກໆ ແມ່ຍິມເປັນທີໜຶ່ງຢູ່ແລ້ວ ໃນສະຖານທີ່ນີ້ເກີດ ບໍ່ໄດ້ເກີດເພາະວ່າເຮົາດອກ ເຮົາບໍ່ຢາກໄດ້ ເຮົາບໍ່ໄດ້ໄປດີ້ນລົນວ່າໃຫ້ຜູ້ໃດເຮັດ ນັ້ນແຫຼະ. ທຸກຄົນໄດ້ຜົນປະໂຫຍດກໍເພາະເພິ່ນນັ້ນເດີ. ຕາສິນ ຮິບໂປ ຍາຍລົມ ເປັນຫຼັກ ເປັນຫຼັກທາງກຳລັງ ພວກນີ້ກໍດີ ນອກນັ້ນຈັ່ງຄ່ອຍໆມາດອກ ບໍ່ທັນໄດ້ແມ່ນໂຕເດັ່ນໂຕຫຍັງດອກ. ຈັ່ງຊັ້ນ ມີຜູ້ໃດກ້າສ່ຳນັ້ນບໍ່? ພະຍາຄອນກໍເປັນອີກເທົ່າໃດ 10 ລ້ານເນາະ. ເຄີຍເຮັດແລ້ວບໍ່ແນວຈັ່ງຊີ້? ຢ້ານແຕ່ບໍ່ຮັ່ງບໍ່ມີ ບໍ່ດີບໍ່ລວຍ ລົງທຶນໄປລົງມາ ທຶນມາຊວຍຊ້ຳເນາະ. ຈັ່ງຊັ້ນຕົວະ ເປັນໜີ້ນີ້ ເບິ່ງ ຫາກິນໄປຫາກິນມາ ມາເປັນໜີ້ບາດເຖົ້າແໝ ເປັນຈັ່ງຊັ້ນບຸ ເຂົາລວຍແລ້ວສ່ຳນີ້ ອັນນີ້ກໍເປັນໜີ້ແລ້ວ. ຕາສິນກໍ ຕາສິນບໍ່ມີໜີ້ເດ້ບາດນີ້ ຫຍັບໄປຄືສ່ຳເຈົ້າ ຕາສິນລວຍເດ້ບາດນີ້ ຈັ່ງຊັ້ນເດ້. ແຕ່ກໍຫາກິນນຳໄຮ່ນຳນາ ເຂົາຫາກິນປານໃດດອກ ຫຼາຍຢ່າງ. ແລ້ວນຳໄປຄິດເບິ່ງ ພວກຟັງຢູ່ທາງອື່ນທາງໄກກໍດີ ໄດ້ເສດສ່ຽວໜຶ່ງຂອງໃຈເຂົາຢູ່ບໍ່? ຂອງຄົນທີ່ເສຍສະຫຼະໂດຍບໍ່ຫວັງສິ່ງໃດຕອບແທນ. ແລ້ວວ່າມີເລື່ອງມາປົກປ້ອງອີກເດ້ ປານວ່າເຮົາບໍ່ມີກຳລັງ ສູ້ຢູ່ຜູ້ດຽວນັ້ນແຫຼະ. ນອກນັ້ນບໍ່ກ້າ ສູ້ຜູ້ດຽວ ມັນເປັນບ້າອີ່ຫຍັງຂອງມັນບຸ. ເຂົາຖຽງມາ ມັນກໍຖຽງໄປ ມັນກໍດ່າໄປຜູ້ດຽວນັ້ນແຫຼະ. ນອກນັ້ນບໍ່ ຟັງເຂົາກ່ອນ ເຂົ້າພຸ້ນເຂົ້າພີ້ນະ. ຄົນທີ່ມີໃຈເດັດດ່ຽວ ແລະ ກ້າຫານ ໂສເປັນໂສຕາຍຕ່າງຫາກ ຄົນທີ່ເຖິງທຳເຫັນທຳໄດ້ນະ ກ້າຫານຂະໜາດນັ້ນເດ້ ມັນເປັນໄປໄດ້. ປຽບດຸດດັ່ງວ່າຄືອຸ້ມລູກນ້ອຍຢູ່ນັ້ນແຫຼະ ກໍອຸ້ມລູກນ້ອຍຢູ່ 8-9 ເດືອນ ແຕ່ສ່ຳນີ້ມັນກໍຍັງໃຫຍ່ໂພດ ອັນນີ້ 8-9 ເດືອນກຳລັງເອົາຕີນຢັນປາກ ກຳລັງຫຍຸມປາກ ຫຍຸມຫູ ຫຍຸມຕາເຮົານີ້ແໝ ລົດນິບພານມາຕ້ອງໂຍນຖິ້ມ ຂຶ້ນລົດນິບພານເລີຍເດ້ ຈັ່ງຊິໄປໄດ້ ຂະໜາດນັ້ນລະເດີ ຄົນທີ່ເຖິງພະນິບພານ. ອັນນີ້ ອ້າຍ ຢ້ານແຕ່ຜູ້ນັ້ນບໍ່ເຫັນດີ ຢ້ານຜູ້ນີ້ບໍ່ເຫັນງາມ ດີບໍ່ດີສ້າງໂຄດພໍ່ໂຄດແມ່ ມັນຊິສະອອນຫຍັງເນາະ. ເຈົ້າຂອງເປັນຜູ້ກິນເຂົ້າເຂົ້າປາກເຈົ້າຂອງເອງນະ ພວກນັ້ນມັນບໍ່ໄດ້ມາປ້ອນເຮົາເດ້ ແມ່ນບໍ່ລະ? ພວກທີ່ວ່າຄວາມນັ້ນຄວາມນີ້ນັ້ນແຫຼະ ເຮົາຈຶ່ງບໍ່ແຄໃຜ ບໍ່ສົນໃຜເລີຍ ໃນໂລກນີ້ ເປັນຈັ່ງຊັ້ນຕົວະ. ແບບຢ່າງເຮົາມີຢູ່ແລ້ວ ພະພຸດທະເຈົ້າ ນັ້ນແຫຼະເນຕິ ເປັນແບບຢ່າງ ເປັນຜູ້ຄວນເອົາຢ່າງ ເປັນຈັ່ງຊັ້ນ. ເພິ່ນໃຈກ້າຫານເດັດດ່ຽວບໍ່ຊັ້ນ? ບາດນີ້ມາທຽບເບິ່ງເດີ ເພິ່ນນັ້ນ ຄວາມວ່າເປັນຄົນທີ່ມີອຳນາດອັນສູງສຸດໃນປະເທດ ກໍເພິ່ນນັ້ນແຫຼະ. ຄວາມວ່າມີລາບ ມີຍົດ ມີສັນລະເສີນ ກໍເພິ່ນນັ້ນແຫຼະ. ຄວາມມີຄວາມສຸກທາງກາມາລົມທັງຫຼາຍ 74,000 ນາງພຸ້ນເດ້ ເມຍເພິ່ນ 74,001 ຄົນ ໜຶ່ງຄົນຄືພະນາງພິມພາ ນອກນັ້ນເປັນບຳລຸງບຳເລີໄປນັ້ນແຫຼະ. ເບິ່ງດູນັ້ນ ຖິ້ມໄດ້ ເນາະ ຂອງຢູ່ຂອງກິນມີຄົບເບິດທຸກຢ່າງ ຂອງໃຊ້ຂອງສອຍມີເບິດທຸກຢ່າງ ແຕ່ວ່າມັນຄືຖິ້ມໄດ້ ນັ້ນແຫຼະ ສະຫຼະແບບນັ້ນ. ອີກ 7 ມື້ຊິໄດ້ເປັນເຈົ້າຈັກກະພັດ ກໍຍັງຖິ້ມໄດ້. ຈັກກະພັດນີ້ປົກຄອງສີ່ໂລກເດ້ບາດນີ້ ມະນຸດຕ່າງໂລກພ້ອມ ບໍ່ວ່າແຕ່ໂລກນີ້ ຖິ້ມໄດ້ ໃຈກ້າຫານເດັດດ່ຽວຂະໜາດນັ້ນແຫຼະ. ມື້ນັ້ນກໍພະລາຫຸນລູກນ້ອຍອອກພາຍໃນມື້ນັ້ນ ກໍບວດມື້ນັ້ນ ອັນນີ້ເປັນຕາງຶດບໍ່ລະ? ຈັ່ງຊັ້ນແຫຼະ ໃຈກ້າຫານເດັດດ່ຽວ. ເຂົ້າໃຈແລ້ວບໍ່ ພະຍາຄອນບາດນີ້? ອອກມື້ດຽວຊັ້ນເດ້ນັ້ນ ໄປສ່ອງເຂົາເວົ້າເບິ່ງໜ້າ ກໍຢາກໄປຍົກມັນມາດົມຢູ່ດອກຈັກເທື່ອ ແລ້ວຄິດໄປ ໂອ້ ມັນຊິເປັນການຂວາງການບວດຂອງເຮົາເດ້ ກໍຊິໄຫ້ແວ່ຂຶ້ນມາ ແມ່ກໍຊິຕື່ນ ກໍຊິມາຫ້າມເຮົາຊະ ໄປດີກວ່າ ຕັດສິນໃຈ ເຫັນບໍ່? ໄປຈັ່ງຊັ້ນແຫຼະ. ຊັ້ນຊິມາໃຈໂລເລລະລະແລະແລະນີ້ບໍ່ໄດ້ດອກ ບໍ່ໄດ້. ນັ້ນແຫຼະ ຢ້ານແຕ່ຄົນບໍ່ວ່າດີເນາະ ຢ້ານແຕ່ເຮັດບໍ່ຖືກໃຈຄົນ. ອຸ້ຍ ພາສາຄົນຍັງວ່າຢູ່ ພາສາຄົນ ຄົນມັນແປວ່າວຸ່ນວາຍ ຈະໄປເອົາໃຈມັນຈັ່ງໃດເບິດໂລກນີ້ ມັນຊິໄດ້ບໍ່? ແຕ່ຄົນບໍ່ກີ່ຄົນໃນຄອບຄົວເຈົ້າຂອງ ມັນກໍຍັງບໍ່ຖືກໃຈ ພາສາຫຍັງກັບຄົນບ້ານເນາະ ດຳນາກິນເອງງອມໆຢູ່ນີ້ ງຶດຢູ່ບໍ່? ເຂົາມາຫາໜີ້ໃຊ້ໜີ້ແທນຢູ່ບໍ່? ເຂົາມາດຳນາໃຫ້ກິນຢູ່ບໍ່? ນາ ຕາບໃດທີ່ເຮົາໄມ່ທຳຮ້າຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ເອົາສະເພາະຄົນກ່ອນ ຕາບນັ້ນຢູ່ແບບສຸກສະບາຍໃຈເຖີດ. ບາລະມີໃນຂັ້ນນີ້ກໍຄຸ້ມຄອງໃນຂັ້ນນີ້ ໃນຂັ້ນທີ່ວ່າເຮົາໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ນີ້ບາລະມີຂອງຄົນ. ແຕ່ວ່າຍັງທຳລາຍສັດຢູ່ ບາງຄົນທີ່ເປັນຄົນທຸກຄົນຍາກ ແຕ່ວ່າຫົວໃຈທີ່ຍິ່ງໃຫຍ່ ຫົວໃຈບໍ່ມີຄວາມບຽດບຽນ. ບາດນີ້ຕໍ່ມາຝຶກຫັດທຳໄປເລື້ອຍ ໄມ່ມີການທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດເດ້. ບາດນີ້ ນີ້ບາລະມີຂັ້ນສູງສຸດລະບາດ. ມັນຄືຄຸ້ມກັນເອົາເອງດອກ ບໍ່ຫາແຕ່ໄປເອີ້ນໃຜມາດອກ. ຈັ່ງຊັ້ນ ມັນມາເອົາເອງດອກ. ນັ້ນແຫຼະ ຂັ້ນສູງມາກໍເປັນແບບນີ້ ກໍເລີຍວ່າ ກໍຊິໄປແຄມັນອີຫຍັງ ເຈົ້າຂອງບໍ່ໄດ້ໄປທຳລາຍບຽດບຽນໃຜ ແມ່ນບໍ່ລະ? ເຮັດຈັ່ງໃດກໍຊ່າງ ທຸກຄົນຢູ່ນີ້ຕາຍຈາກກັນເບິດ. ນີ້ແມ່ນໝ່ອງມັນທ່ຽງແທ້ແນ່ນອນທີ່ສຸດນະ ທ່ຽງແທ້ແນ່ນອນທີ່ສຸດ ຄືຄວາມຕາຍນີ້ ແຕ່ຄວາມແນ່ນອນທີ່ສຸດ ໃນທີ່ສຸດອີກກໍຄືຄວາມໄມ່ແນ່ນອນນັ້ນແຫຼະ. ຈັກຮູ້ຊິຕາຍຍາມໃດ ບໍ່ແນ່ນອນເດ້ວ່າຊິຕາຍຍາມໃດ ແຕ່ວ່າຕາຍແນ່ນອນເນາະ. ບໍ່ແມ່ນວ່າຄົນຊິທຸກກິນຍາກ ຄົນບໍ່ມີຊັບສົມບັດຢ່າງອື່ນ ບໍ່ທັນໄດ້ເອີ້ນວ່າຄົນທຸກດອກ. ແມ່ນຄົນທີ່ບໍ່ລວຍຊັບສິນເງິນທອງຫຍັງກໍຊ່າງເຖີ ກໍຕາຍຄືກັນນັ້ນແຫຼະ ກັບຄົນລວຍຄັກໆເນາະ. ພວກສຸລະຕານກໍຕາຍຄືກັນລະ. ແຕ່ວ່າມຶງຮູ້ຍິນບໍ່? ພວກສຸລະຕານກໍຕາຍຄືກັນນັ້ນແຫຼະ. ຊັ້ນຕົວະ ກໍມັນອ່ານວ່າຈັ່ງຊັ້ນ ອີຫ່ານີ້ກໍເລີຍ ນັ້ນແຫຼະ. ມັນກໍແມ່ນອີ່ຫຼີພຸ້ນ ເຂົາເຈົ້າຢູ່ທາງເມືອງນອກພຸ້ນ ລວຍພວກນີ້ ພວກຢູ່ຊາອຸພຸ້ນ ດູໄບພຸ້ນ ພວກເສດຖີມີທອງເທົ່າໃດ ມີເພັດເທົ່າໃດ ມີບໍ່ນ້ຳມັນເທົ່າໃດ ນີ້ທຳມະດາບໍ? ສ່ຳເຂົາຊິມາສ້າງບ້ານເຮົາ ໂອ້ຍ ຊິເອີ້ນວ່າເງິນກິນກາແຟບໍ ຫຼືຊິເງິນຊື້ຂະໜົມ ຫຼືຊື້ຢາສູບ ບໍ່ຮູ້ລະເນາະ. ມັນເຮັດຢູ່ບໍ່ບາດນີ້? ມັນເຮັດແຕ່ຈະຫຼວດ ມັນເຮັດແຕ່ລະເບີດ ມັນເຮັດແຕ່ແນວຂ້າກັນ. ແຕ່ວ່າມັນກໍບໍ່ພົ້ນເດ້ ວ່າມັນຊິບໍ່ຕາຍ ຕາຍຄືເກົ່າ. ນັ້ນ ອະກິນທະນາ ມຶງກິນນ້ຳໃນແກ້ວທອງຄຳຝັງເພັດກໍຊ່າງ ຫຼືກິນນ້ຳໃນແກ້ວເພັດກໍຊ່າງ ມຶງກໍກິນແຄ່ອີ່ມນັ້ນແຫຼະ ກັບກູກົ້ມກິນນ້ຳນຳຮອຍຄວາຍ ໃຊ່ບໍ່ລະ? ກົ້ມກິນນ້ຳໃນຮອຍຄວາຍ ກັບກິນນ້ຳໃນແກ້ວຝັງເພັດນີ້ ອີ່ມທໍ່ກັນ ບໍ່ເກີນກັນ. ສຸດທ້າຍກໍຕາຍທໍ່ກັນນັ້ນແຫຼະ. ກໍເລີຍວ່າຢ່າໄປເງີດ ຕາບໃດທີ່ເຮົາໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທຳໄປເຖາະ. ສັດຈະຕົວນັ້ນຄືຄວາມຈິງຕົວນັ້ນ ຄວາມບໍລິສຸດໃຈຕົວນັ້ນ ຮັກສາເຮົາເອງ. ຍິ່ງເຮົາມາທາງນີ້ບາດນີ້ ໄມ່ທຳຮ້າຍນີ້ ບໍ່ມີຈິດເຈດຕະນາເດ້ບາດນີ້ ໃນການບຽດບຽນທຳຮ້າຍຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ນີ້ແຮ່ງຍິ່ງໆໄປອີກ. ແມ້ເທວະດາມານພົມທັງຫຼາຍກໍເຮັດບໍ່ໄດ້ພ້ອມ ພາສາຫຍັງກັບຄົນນະ. ຈັ່ງຊັ້ນແຫຼະ ມັນກໍເປັນລຳດັບຂອງມັນເອງ. ນັ້ນແຫຼະ ຈຶ່ງບອກວ່າຄວາມສະເໝີພາກຂອງທຸກຄົນຄືຕາຍ ປ່ວຍ ພັດພາກຈາກສິ່ງທີ່ຮັກ ສະເໝີພາກແນ່ ອັນນີ້ນະ. ການເກີດນີ້ຕ້ອງມີຄວາມແກ່ ຄວາມຊະລາ ຄວາມເຈັບ ຄວາມປວດ ຄວາມປ່ວຍ ຄວາມພັດພາກຈາກສິ່ງທີ່ຮັກ ສຸດທ້າຍຕາຍທໍ່ກັນນີ້ແໝ. ພວກສຸລະຕານມີເງິນຫຼາຍໆ ມັນກໍບໍ່ເຫັນວ່າໄປຈ້າງຜູ້ໃດຕາຍແທນມັນໄດ້ເດ້ລະ. ແລ້ວມັນກໍບໍ່ເອົາເງິນໄປຈ້າງຄົນໃດເຈັບປວດປ່ວຍແທນມັນໄດ້ ແມ່ນບໍ່ຊັ້ນ? ນັ້ນແຫຼະ ຕາຍສະເໝີກັນ ປ່ວຍສະເໝີກັນ ເປັນໂລກອັນດຽວກັນນັ້ນແຫຼະ. ເປັນໂລກປອດ ເປັນໂລກມະເຮັງ ເປັນໂລກໄສ້ເລື່ອນ. ພວກຜູ້ຍິງກໍເປັນໂລກເຕົ້ານົມ ມະເຮັງໃນມົດລູກ ກະດູກເຄັດ ກະດູກຂໍ້ ຄືກັນເບິດ. ໝ່ອງມັນສະເໝີແໝ ກໍຍັງວ່າ ຄົນທີ່ເບິດໜີ້ເບິດສິນແລ້ວ ເບິດຄວາມດີ້ນລົນອີ່ຫຍັງແລ້ວ ພໍເຖາະ ຈະໄປດີ້ນລົນອີ່ຫຍັງເກີນນັ້ນ ກໍກັບມາບຳລຸງໃຈຕົວເອງແດ່ ຢ່າບຳລຸງແຕ່ພາຍນອກຫຼາຍ. ສະແຫວງຫາຊັບສົມບັດຕ່າງໆ ເພື່ອຊິມາຍົກກຽດຕິຍົດສັກສີ ເພື່ອຊິໃຫ້ເກີດມີອຳນາດ. ມັນບໍ່ມີອີ່ຫຍັງມີອຳນາດເກີນຄວາມຕາຍດອກເດີ. ວ່າກັບຄືນມາຢູ່ບ້ານຊະ. ຄົນອີສານນີ້ເປັນຄົນບຸນເດີ. ຄົນອີສານນີ້ເປັນຖິ່ນທີ່ເກີດຄວາມສະຫງົບເຢັນມາກທີ່ສຸດ ໝາຍເຖິງສະຫງົບເຢັນພາຍນອກ. ມັນກໍບໍ່ໄດ້ອົດຢາກແຫ້ງແລ້ງ ພໍຊິຫາກິນຫຍັງບໍ່ໄດ້ດອກ ນີ້. ແລ້ວອຸທົກກະໄພກໍເກີດຂຶ້ນຄາວດຽວກໍຫາຍ ແລ້ວແຜ່ນດິນຖະຫຼົ່ມກໍບໍ່ຄ່ອຍມີ ບໍ່ມີຊ້ຳນາ. ເປັນສະຖານທີ່ທີ່ແໜ້ນດ້ວຍເນື້ອດິນ ຈັກບໍ່ລະ? ເນື້ອດິນນີ້ກອດກັນແໜ້ນເດ້. ນັ້ນແຫຼະ ກອດກັນແໜ້ນໄວ້ ພວກໄພພິບັດຕ່າງໆບໍ່ຄ່ອຍເກີດຢູ່ໃນນີ້. ຈັ່ງວ່າທຸກຄົນກັບບ້ານເຮົາເດີ ໃຜກໍດີກັບບ້ານ ມາຢູ່ ມາເບິ່ງດູແລຮັກສາປູ່ຍ່າຕາຍາຍພໍ່ແມ່ຕົວເອງ. ນັ້ນແຫຼະ ມາທົດແທນຄຸນຕ່າງໆສາລະພັດ ໃນບຸກຄົນທີ່ເຄີຍທຳຄຸນໄດ້ໃນການກ່ອນນັ້ນແຫຼະ. ຫຼາຍຢ່າງຢູ່ເດ້ ເຮົາເຄີຍກິນນ້ຳສ້າງຢູ່ນາຜູ້ນັ້ນນາຜູ້ນີ້ ເຮົາເຄີຍໄປຫາຢູ່ຫາກິນນາຜູ້ນັ້ນຜູ້ນີ້ ຄິດເຖິງບຸນຄຸນຊຶ່ງກັນແລະກັນ. ເຈົ້າຂອງພໍມີຢູ່ ແລະ ມີກຳລັງໄດ້ ກໍຕອບແທນເຂົາເຈົ້າຄືນນັ້ນແຫຼະເວີຍເນາະ. ເຮົານີ້ເອົາຂອງໂລກໄປມາກແລ້ວ ດ້ວຍຄວາມເຫັນແກ່ໂຕ. ຖາມແດ່ວ່າເຄີຍເຮັດອີ່ຫຍັງຄືນແກ່ໂລກຫຼືຍັງ? ເອົາຕົ້ນໄມ້ມາເຮັດເຮືອນ ເລືອກເອົາ ປານເຈົ້າຂອງປູກໄວ້ ແມ່ນບໍ່ຊັ້ນ? ຫາປາກໍປານເຈົ້າຂອງໄປລ້ຽງໄວ້ ຫາຢູ່ຫາກິນກໍເລີຍເນາະ. ແລ້ວເຄີຍເຮັດອີ່ຫຍັງຄືນແກ່ໂລກຫຼືຍັງ? ກົບຂຽດປູປາໄປລ້ຽງໄວ້ຕັ້ງຍາມໃດ ຄືວ່າກິນເຂົາຄັກແທ້? ກໍມາທຳບຸນທຳທານຄືນເຂົາແດ່ເວີຍ ມານີ້ຮັກສາສິນພາວະນານີ້ ແທນຄືນເຂົາແດ່ເວີຍ. ຕົ້ນໄມ້ຕົ້ນໄຫຼກໍປູກຄືນເຂົາແດ່ ເອົາມາໃຊ້ຫຼາຍຕົ້ນລະ. ຈັກໃຫຍ່ມາແຕ່ທາງໃດ ໃຜກໍເລີຍ ເຂົາບອກມາ ຄືມາຫາໜໍ່ໄມ້ນັ້ນແຫຼະ ມາຫັກເອົາ ຫັກເອົາ ປານວ່າເຈົ້າຂອງເອົາມາປູກໄວ້ ຫົດນ້ຳໄວ້ ໃສ່ປຸຍໄວ້ເນາະ. ເນຍ ຄວາມເຫັນແກ່ໂຕ ທຳຄືນໂລກມັ້ງ ຄືແມ່ຍິ້ມທຳຄືນໂລກນັ້ນແຫຼະ. ນີ້ແຫຼະ ສ້າງສະຖານທຳ ສະຖານທີ່ນີ້ເປັນສະຖານທີ່ພຸດທະພູມ ພູມທຳເດ້ນີ້. ສະຖານທີ່ແຫ່ງນີ້ເຮັດໃຫ້ຄົນເຂົາຮູ້ເຖິງຄວາມຈິງໂດຍທຳມະ. ລອງຄືນປະໂຫຍດດູດີບາດນີ້ ຄົນກໍໄດ້ປະໂຫຍດ ສັດອັນເປັນເດຍລະສານກໍໄດ້ປະໂຫຍດ ສັດອັນເປັນເທວະດາອິນພົມກໍໄດ້ປະໂຫຍດ ເຫັນບໍ່ລະ? ເປດກໍໄດ້ປະໂຫຍດມາກໆເລີຍສ່ຳແໝ ເທົ່າໃດແສນແລ້ວນະ. ຫຼາຍໆຢ່າງນັ້ນແຫຼະ ພູມເທວະດາ ລຸກຂະເທວະດາ ອາກາດເທວະດາ ພວກນະລົກ ຫຼື ອະບາຍະພົບ ອະບາຍະພູມທັງຫຼາຍກໍແມ່ນອີກ ຄົນອີກ. ແລ້ວເຂົາເອີ້ນວ່າຄືນໃຫ້ແກ່ໂລກ ສົມບັດຂອງໂລກ ແລ້ວກໍຄືນອາລົມໃຫ້ໂລກພ້ອມຊະ ບໍ່ຕ້ອງເອົາໄປຈັກອາລົມດອກ. ນັ້ນແຫຼະ ນີ້ມັນມີປະໂຫຍດກວ່າກັນນະ. ຈຶ່ງບອກວ່າເສດຖີກໍຍັງບໍ່ກ້າເຮັດແນວນີ້ໄດ້ເນາະ. ມັນຄິດບໍ່ພໍ້ດອກ ເພາະວ່າມັນຊິໄປເປັນແມງຈີນູນທາງໃດກໍບໍ່ຮູ້ ເປັນປວກທາງໃດກໍໄມ່ຮູ້ ເປັນຫອຍທາງໃດກໍໄມ່ຮູ້ ຫອຍເລື່ອຍ ຫອຍເປັນຊ້າໆ ເປັນຫອຍຈູບ ຫຼາຍໆຢ່າງ ເກີດເປັນສິ່ງທີ່ລຶກຢູ່ໃນທະເລອີກ. ໂອ້ ທຳມະດາເດ້ພວກເຈົ້າ. ຄວາມເຫັນແກ່ຕົວ ລອງສະຫຼະຄວາມເຫັນແກ່ຕົວອອກມາຄືນ ໃຫ້ເຫັນຕົວແກ່ມັ້ງ ໄມ່ໃຊ່ເຫັນແກ່ຕົວເນາະ. ຈັ່ງຊັ້ນຕົວະ ເຫັນບໍ່ຊັ້ນ? ຕົ້ນໄມ້ຈັກຜູ້ໃດປູກໄວ້ ໄປຕັດເອົາປອກໂລດເນາະ. ປານວ່າມຶງໄປປູກໄວ້ແຕ່ຍາມໃດ ມຶງຄືເອົາຄັກແທ້ເນາະ. ຄືນແກ່ໂລກມັ້ງ. ຕົ້ນໄມ້ຫຼາຍຕົ້ນເປັນທີ່ຢູ່ອາໄສຂອງລຸກຂະເທວະດາ, ຂີ້ດິນຫຼາຍໝ່ອງທີ່ເປັນທີ່ອາໄສຂອງພູມເທວະດາ ທີ່ເຮົາໄປທຳລົງທຳລາຍຫຼາຍຢ່າງ ຫຼາຍແບບເດ້ ເລິກໆຢູ່ເດ້ ອັນຕົວນີ້ກໍດີເນາະ. ນັ້ນແຫຼະ ລອງມາທຳຄືນແກ່ໂລກມັ້ງ ຄືນຫຍັງ? ຂຸດບໍ່ນ້ຳບາດານມັ້ງ ນີ້ ຄືນແກ່ໂລກ ປູກຕົ້ນໄມ້ມັ້ງ ຄືນແກ່ລຸກຂະເທວະດາມັ້ງ. ເພາະຫຍັງ? ເພາະວ່າເຮົາອຸທິດບຸນເດ້ຊະ. ກິນເຂົາ ກິນກົບ ກິນຮວກ ກິນແມງຈີນູນ ກິນຂີ້ກະປອມ ກິນນົກຂຸ້ມ ກິນໝູ ກິນເປັດ ກິນໄກ່ ເທົ່າໃດແລ້ວ ກໍລອງມາທຳສິ່ງເຫຼົ່ານີ້ ໃຫ້ມັນເກີດເປັນບຸນເປັນກຸສົນ ແລ້ວລອງອຸທິດຄືນເຂົາມັ້ງ ແມ່ນບໍ່ລະ? ກໍຈັ່ງຊັ້ນແລ້ວ ນັ້ນແຫຼະ ທຳຄືນແກ່ໂລກມັ້ງ. ນອນແບບໃໝ່ ຫັນມາ ນອນຫາແມ່ມຶງບໍ? ແມ່ມຶງຢູ່ບ້ານເດ້ ຟັງຢູ່ດຽວນີ້ລະ. ເພິ່ນວ່າທຸກຄົນລອງທຳຄືນແກ່ໂລກເບິ່ງເດີ. ຖ້າເຮົາບໍ່ທຳຄືນແກ່ໂລກ ເຮົາກໍຕ້ອງວຽນວ່າຍຕາຍເກີດໄປກັບໂລກນັ້ນແຫຼະ ເປັນຈັ່ງຊັ້ນ. ເອົາ ສະບາຍທ່ານ ຊື່ນເດ້ບາດນີ້ ຊື່ນເດ້ບາດນີ້ ມັນມາຫາວິທີແກ້ເດ້ ແນວຊາຕາ. ໂອ້ ບໍ່ຕ້ອງຊາດອກ ຈັກໜ່ອຍກໍໄປຫຼິ້ນຕໍ່ດອກ.